ສຽງໝາຄືງຽບແລ້ວວະ ວ່າຊິໃຫ້ຕາຈຸ້ຍໄປເປັນກຳມະການກັບມັນຢູ່ນີ້. ສຳລັບຜູ້ເປັນເຈົ້າພາບຮ່ວມໃນການສ້າງພະ ພະກໍມາເຖິງແລ້ວເດີ ໂມທະນາສາທຸນຳກັນທັງເບິດນັ້ນແຫຼະ ບໍ່ວ່າຊິຜູ້ລະບາດ 2 ບາດ ຫຼືວ່າຜູ້ເທົ່າໃດກໍຊ່າງ ຄືພາຊຳລະໜີ້ສົງໃຫ້ກັບທຸກໆຄົນນັ້ນແຫຼະ. ເປັນການ ຖ້າຊິວ່າໂດຍນັ້ນກໍວ່າເປັນທຸສະເຈດີ ຫຼືເປັນທຳມະເຈດີ ເພື່ອລະລຶກນຶກເຖິງບຸນຄຸນ ຫຼືຄຸນເມດຕາ ກະລຸນາ ມຸທິຕາ ອຸເບກຂາຂອງພຸດທະເຈົ້າ ຫາປະມານບໍ່ໄດ້ ຕະຫຼອດທັງລະລຶກນຶກເຖິງຄຳສອນອັນປະເສີດຂອງເພິ່ນເອງ ເລີຍເອີ້ນວ່າທຳມະເຈດີ ທຸສະເຈດີ ເປັນການສ້າງຖວາຍອຸທິດຕົງ ຫຼືສ້າງຕົງກັບພະພຸດທະເຈົ້າ ໂດຍ ແລ້ວກະເງິນທຸກຄົນທີ່ຮ່ວມມາກະເປັນການຊຳລະໜີ້ສົງ. ຫຼາຍໆຄົນອາດຈະບໍ່ຮູ້ຈັກ ບໍ່ວ່າເຮົາຊິເຄີຍເອົາອີ່ຫຍັງມາໃນວັດກະຊ່າງ ທັງທີ່ຮູ້ແລະໄມ່ຮູ້ ທັງທີ່ຕັ້ງໃຈແລະໄມ່ໄດ້ຕັ້ງໃຈນັ້ນແຫຼະ ຕັ້ງແຕ່ເຮົາຈຳຄວາມບໍ່ໄດ້ພຸ້ນກະຕາມ ເດັກນ້ອຍ ເຮົາອາດຈະເອົາຂອງວັດຂອງວາ ຂອງອັນໃດທີ່ມັນເປັນນັ້ນມາ ທັງທີ່ຕັ້ງໃຈແລະໄມ່ໄດ້ຕັ້ງໃຈ. ບາງທີເຮົາກໍເອົາໂດຍບໍ່ໄດ້ຮັບອະນຸຍາດ ແຕ່ກີ້ເຮົາເປັນເດັກນ້ອຍ ກໍໄປກິນໝາກມ່ວງຢູ່ວັດນັ້ນແຫຼ້ວເນາະ ໝາກມ່ວງແດ່ ໝາກຕານແດ່ ໝາກຕູມແດ່ເດ້ ແຕ່ກີ້ມັນບໍ່ທັນໄດ້ມີໝາກອັນອີ່ຫຍັງພໍປານໃດເດ້ ແຕ່ກີ້ມີເທົ່ານັ້ນໜຶ່ງເດ້ ໝາກພ້າວມັນນັ້ນແຫຼ້ວ. ເປັນການສ້າງຊຳລະໜີ້ສົງໃຫ້ແກ່ທຸກໆຄົນ ນັ້ນແຫຼະ ຈັ່ງວ່າໂດຍເຈດຕະນາ ສ້າງເພື່ອຖວາຍບູຊາຄຸນພະສາສະດາ ເພື່ອນ້ອມລະລຶກເຖິງບຸນຄຸນທ່ານໃນທຳອັນປະເສີດ ອັນຫາທີ່ສຸດທີ່ປະມານບໍ່ໄດ້ ເອີ້ນວ່າທຳມະເຈດີ ທຸສະເຈດີ ແລະກະບຸນກຸສົນທີ່ເກີດນີ້ກະໃຫ້ເຖິງກັບຍາດໆຂອງພວກທ່ານ ມີມານດາບິດາເປັນຕົ້ນ ຍາດຂອງພວກທ່ານເອງນັ້ນແຫຼະ ມານດາບິດາ ຍາດທັງໝົດ ເຈົ້າກຳນາຍເວນ ຕະຫຼອດທັງສັດທັງຫຼາຍທີ່ໄດ້ກິນມັນໄປ. ພວກເຮົາອາໄສເນື້ອໜັງຜູ້ອື່ນມາເປັນເນື້ອໜັງຕົນເອງ ມາເປັນເລືອດເນື້ອຕົວເອງ. ນີ້ແຫຼະຄື ແລ້ວກໍເປັນການຊຳລະໜີ້ສົງໄປພ້ອມໆກັນ. ນີ້ຄືການເຈດຕະນາໃນການສ້າງພະໃຫ້ແຕ່ລະຄົນ ທຸກຄົນກໍພອຍຫຼຸດອອກໄປໂດຍບໍ່ຮູ້ໂຕຄືກັນນັ້ນແຫຼະ. ເໝືອນກັນກັບເຮົາ ເຮົາເປັນເດັກນ້ອຍ ເຮົາບໍ່ຮູ້ຈັກ ເຮົາອາດຈະໄປເອົາໝາກມ່ວງບໍ ໃນວັດ ໝາກຂາມບໍ ໝາກຕູມ ໝາກພ້າວ ໝາກຕານ ໝູ່ນີ້ເນາະ. ແຕ່ເປັນເດັກນ້ອຍຈົນເທົ່າດຽວນີ້ ບາງວັດເພິ່ນກໍຫວງເດ້ ແມ່ນບໍ່ຊັ້ນ? ສຳລັບເຮົານີ້ ຂອງຢູ່ຂອງກິນບໍ່ມີຫວງ ເຮົາຊິປູກໝາກໝີ່ເປັນຫຼາຍໆພັນຕົ້ນນີ້ ໝາກລິນຈີກໍເປັນພັນ ໝາກຫຸ່ງ ທຸກໆທີ່ເປັນຂອງຢູ່ຂອງກິນ ໃຫ້ເປັນທານກັບທຸກຄົນ ເພື່ອໃດມາເອົາໄປກິນໂດຍບໍ່ໄດ້ຂໍກະຊ່າງ ຄືເຮົາໃຫ້ເປັນທານແລ້ວ ເຮົາບໍ່ຫວງ ຈັກບໍ່ລະ? ທີ່ພູດເຖິງທາງວິໄນຄັບ ທີ່ຈິງບໍ່ມີສິດເດ້ ໃນຕົ້ນໄມ້ ເປັນຂອງຄາລະວາດ ຈັກບໍ່ລະ? ຖ້າຊິເວົ້າໂດຍລະອຽດແດ່ ຊຸມື້ນີ້ມັນບໍ່ໄດ້ຈັກຫຍັງດອກ ອັນພວກທຳທ່າວ່າ ຕົ້ນໄມ້ນີ້ ຂອງຢູ່ຂອງກິນອັນເປັນຜົນລະໄມ້ ພິກສຸສົງຜູ້ໃດປູກກໍເປັນເຈົ້າຂອງສະເພາະຜູ້ນັ້ນ ພຽງລຳພັງແຄ່ຕົ້ນປູກ ຈັກບໍ່ລະ? ແຕ່ວ່າຄາລະວາດປູກນີ້ເປັນ ປູກເພື່ອເປັນທານ ອີກຢ່າງໜຶ່ງເຈດຕະນາຂອງເຮົາທີ່ນຳພາທີ່ເຮັດນີ້ຄືໃຫ້ເປັນທານ ບໍ່ໃຫ້ເປັນບາບເປັນກຳ ບໍ່ໃຫ້ຕິດ ຈັກບໍ່ລະ? ເພາະວ່າອະນຸຍາດແລ້ວ ອະນຸຍາດ ເຮົາເປັນຫົວໜ້າໝູ່ຄະນະສົງ ອະນຸຍາດ ຄືຊິບໍ່ມີສົງອົງໃດມາຂັດດອກມັ້ງເນາະ ຂັດບໍ່ໄດ້ຊິຕີປາກ ຂັດກໍຕີປາກ ບັກຫ່ານີ້ໂລດແລ້ວບາດ ມຶງຊິເປັນເປດນີ້ໂລດເດ້ ບໍ່ແມ່ນໃຫ້ໄປຫວງເດ້. ນັ້ນແຫຼະ ເຂົາບໍ່ຮູ້ຈັກຫຍັງດອກ ເຂົາບໍ່ອ່ານດອກ ພະວິໄນມີຢູ່ ອ່ານເບິ່ງໃນອະລິຍະວິໄນນະ ມີເບິດ ເບິ່ງໃນວິສຸດທິມັກມື້ນັ້ນນະ ອ່ານເບິ່ງເອົາ. ນັ້ນແຫຼະ ສຳລັບຄົນທີ່ຮ່ວມ ທຸກຢ່າງຫັ້ນແຫຼະ. ຕົ້ນໄມ້ກໍສ້າງ ກໍເປັນການຊຳລະເໝືອນກັນ ເຫັນບໍ່ລະ? ແຕ່ນີ້ເຮົາສ້າງຊຳລະອານິສົງ ກໍຊິເປັນຄົນທີ່ມີຮູບຮ່າງກາຍສົມບູນ. ແມ່ນຊິຂີ້ຮ້າຍກໍຊ່າງ ກໍສົມບູນ ຈັກບໍ່ລະ? ອັນຄວາມຂີ້ຮ້າຍຫຼືງາມນັ້ນ ມັນຂຶ້ນຢູ່ກັບຈິດໃຈຂອງຄົນຜູ້ນັ້ນ. ແມ່ນຊິຂີ້ຮ້າຍຫຼືງາມຫັ້ນເດີ ແຕ່ວ່າມັນສົມບູນກໍພໍຫັ້ນນາ. ເຈົ້າຊິດຳ ເຈົ້າຊິໜ້າບູດໜ້າບຶ້ງ ມັນກໍຂຶ້ນຢູ່ກັບຈິດໃຈຂອງເຈົ້າເອງ ມັນຊິອອກມາທາງນັ້ນເອງ. ຈັ່ງຊັ້ນແຫຼະ ເຈົ້າຊິປາກເວີ ປາກເປັນພັນເປັນພັນແຫຼເອເຕດຢູ່ກໍຊ່າງເຈົ້າ ຄືອີແຕ້ວນີ້ ນີ້ ສີສົບມັນແໝ ລິມຝີປາກມັນເໝືອນປລິງ. ໂອ້ຍ ເປັນພັນເປັນພັນຢູ່ອີຫ່ານີ້. ໄດ້ຜົວກໍໄດ້ຜົວ ພໍສ່ຳນັ້ນແຫຼະ. ມຶງປ້ຳເຂົາຕິ? ມຶງຄືກ້າໄດ້ຜົວນຳເຂົາ? ມຶງປ້ຳເຂົາຕິອີຫ່ານີ້? ມຶງຂົ່ມຂືນເຂົາເດ້ນີ້. ຊັ້ນແຫຼະ. ພູດເຖິງວ່າການສ້າງພະ ອານິສົງຮູບຮ່າງກາຍຂອງເຮົາໃນຫ້າກັບນີ້ ຫ້າກັບສົມບູນເບິດນັ້ນແຫຼະ. ຊຳລະອານິສົງຄືບໍ່ເປັນໜີ້ ຫາເງິນທອງກໍຄ່ອງໂຕໄດ້ເອົາເອງນັ້ນແຫຼະ. ແລ້ວກໍອຸທິດສ່ວນບຸນ ຜົນທານບຸນກຸສົນກຳດີຕ່າງໆ ໃຫ້ແກ່ມານດາບິດາເປັນຕົ້ນ ທີ່ມີມາແລ້ວໃນອະດີດຈົນເຖິງປັດຈຸບັນ ຍາດທັງໝົດ ເຈົ້າກຳນາຍເວນທັງໝົດ ຕະຫຼອດທັງສັດທັງຫຼາຍທີ່ໄດ້ກິນເປັນອາຫານ. ເຂົ້າໃຈບໍ່ລະ? ສັດທັງຫຼາຍ ບໍ່ວ່າແຕ່ທີ່ໄດ້ກິນເປັນອາຫານ ສັບພະສັດທັງຫຼາຍໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ. ເວົ້າສ່ຳນີ້ມັນກໍໄປແລ້ວແຫຼະ ຈັກວ່າລະ ເວົ້າສ່ຳນີ້ມັນກໍໄປແລ້ວ. ເຮັດແທນທຸກຄົນ ເປີດ ຮຽກວ່າເປີດ ເປັນທູຕະ ເປັນທູດ ເປັນຜູ້ສົ່ງໃຫ້ຢ່າງໜຶ່ງ ເພາະບາງຄົນຍັງແອບຂໍນັ້ນຂໍນີ້ຢູ່ເດ້ເນາະ. ອອກແອບຂໍ ຢ່າເຈັບຢ່າໄຂ້ຢ່າປ່ວຍຢູ່ເດີເນາະ. ຂະໜາດເຮົາສອນຢູ່ຊຸມື້ຢູ່ ຢ່າໄປຂໍອີ່ຫຍັງ ຂໍລ່ຳຂໍລວຍພໍເຂົ້າໃຈໄດ້ແລ້ວ. ຂໍໃຫ້ນັ້ນ ຂໍໃຫ້ເປັນເຈົ້າເປັນນາຍ ໃຫ້ເສດຖີ ຕາຍໄປສະຫວັນ ຈັ່ງຊັ້ນຈັ່ງຊີ້ ເກີດຊາດໜ້າຊາດໃໝ່ ບໍ່ອຶດບໍ່ຢາກ ເຊົາ ຢ່າໄປຂໍ. ເຈົ້າຂອງເຮັດແທ້ໆ ມັນຊິໄປຂໍເຮັດຫຍັງ? ມັນຂອງເຈົ້າຂອງເຮັດເນາະ. ນັ້ນແຫຼະ ມັນເລີຍຕັດສ່ວນທາງປັນຍາ ຕັດສ່ວນບຸນ ແທນທີ່ຊິເກີດຄວາມສະຫງົບພາຍໃນຈິດໃຈຂອງເຈົ້າຂອງແລ້ວ ແທນທີ່ຊິຟັງທຳເຂົ້າໃຈເດ້ ບໍ່ເຂົ້າໃຈ. ທັງໆທີ່ເພິ່ນເທດລະອຽດປານໃດກໍຊ່າງ ບໍ່ເຂົ້າໃຈ ເພາະວ່າຄວາມຢາກຕັນຫາຂວາງ ເຂົ້າໃຈບໍ່ນີ້? ນັ້ນແຫຼະ ບໍ່ຢາກເຖົ້າ ບໍ່ຢາກແກ່ ບໍ່ຢາກເຈັບ ບໍ່ຢາກປ່ວຍ ແມ່ນບໍ່ຢາກມັນກໍປ່ວຍຄືເກົ່າຕົວະ ແນວໝູ່ນີ້ແໝເນາະ ມັນໜີບໍ່ພົ້ນ ມີແຕ່ຍອມຮັບກັບມັນຕົວະ. ນັ້ນແຫຼະ ນີ້ກໍຄືເລື່ອງໜຶ່ງທີ່ເຮົາສ້າງພະກໍມີເຈດຕະນາໂດຍຈຸດໝາຍອັນນີ້ອັນໜຶ່ງ ເຮົາເຮັດທຸກປີຢູ່ແລ້ວນະ. ເລື່ອງທີສອງກໍຄືວ່າ ຕ້ອງການໃຫ້ທຸກຄົນເປັນເຈົ້າພາບຮ່ວມໃນການຊື້ເຄື່ອງສຽງ ເອົາມາໄວ້ຖ້າເທດນີ້ແຫຼະ ສວດມົນທຳວັດນະ ຕະຫຼອດທັງນີ້ຄືສະແດງທຳຢູ່ດຽວນີ້ແຫຼະ ເຄື່ອງສຽງມັນມີບັນຫາຢູ່ຕະຫຼອດຕະຫຼອດ. ບາງທີສຽງກໍກຸກໆກັກໆ ຄອກໆແຄກໆເນາະ ສຽງຄອກໆແຄກໆ ຮູ້ຈັກໄໝພວກນັ້ນນະ ສຽງມັນດັງຄວກໆຫັ້ນນະ ຈັ່ງຊັ້ນແຫຼ້ວ ປັບໄມກໍປັບ ໂອ້ຍ ໝໍລຳອົວເອີຍ ມີຄູ່ຮູ້ເດີອົວ ມຶງກໍປັບຄືມຶງຄັກແທ້ເນາະ ບັກຄຳພູນບັກຫ່ານີ້ ຈັ່ງຊັ້ນແຫຼ້ວ ປັບສຽງໝໍລຳໃຫ້ກູ ຮູ້ຈັກໄຮຄລາສບໍ່ດຽວນີ້? ກູ ມັນຕ້ອງບອດພຸ້ນເດ້. ນະ ຜູ້ໃດຊິຢາກເປັນເຈົ້າພາບຮ່ວມໃນການຊື້ເຄື່ອງສຽງ ເພື່ອເຜີຍແຜ່ທຳ ສວດມົນທຳວັດຕ່າງໆນີ້ແຫຼະ ໃຊ້ໃນວັດເຮົານີ້ແຫຼະ ແລ້ວກະລະບົບທີ່ມັນສົ່ງອອກໄປນີ້ ຫາລາງມື້ກໍວ່າໄມ່ມີສັນຍານມັ້ງ ຫາລາງມື້ກໍມີສັນຍານຊ້ອນ ຄວກໆຄາກໆມັ້ງ ຄອກໆແຄກໆມັ້ງ ກອກໆແກກໆ ມີເບິດ. ລາຄາກໍໂດຍປະມານ 50,000 ນັ້ນແຫຼະ. ນັ້ນແຫຼະ ຜູ້ໃດຊິເປັນເຈົ້າພາບໃຫຍ່ເລີຍຜູ້ດຽວກໍໄດ້ ໃຜຊິເປັນເຈົ້າພາບຮ່ວມກໍຮ່ວມໄປເຖາະນະ. ນີ້ປະກາດເອົາສ່ຳນີ້ແຫຼະ ເຈົ້າພາບຮ່ວມໃນການຊື້ເຄື່ອງສຽງ ເພື່ອກະຈາຍສຽງ. ຖ້າຜູ້ໃດຢາກມີຊື່ສຽງ ກໍຖວາຍເຄື່ອງສຽງນີ້ແຫຼະ ຈັ່ງຊັ້ນຕົວະ. ນັ້ນແຫຼະ ບໍ່ຕ້ອງນ້ອຍໃຈດອກວ່າໜ້ອຍຫຼືຫຼາຍເດີ ຜູ້ລະບາດສອງບາດນີ້ໄດ້ທັງນັ້ນ. ຜູ້ລະແສນກໍບໍ່ວ່າ ລ້ານໜຶ່ງຫັ້ງເອົາ ຈັ່ງຊັ້ນແຫຼ້ວ. ປະກາດວ່າຜູ້ໃດຢາກເປັນເຈົ້າພາບໃນການຊື້ເຄື່ອງສຽງ ໃນການສະແດງທຳ ທຸກຄັ້ງທີ່ສະແດງທຳ ເຮົາກໍອະທິຖານໂດຍໃຊ້ພຸດທາທິຖານ ອາໄສບາລະມີພຸດທະເຈົ້າ ຂໍກະແສສຽງທຳອັນເປັນຄຳສັ່ງສອນແຫ່ງອົງສົມເດັດພະສຳມາສຳພຸດທະເຈົ້າ ຈົ່ງດັງກ້ອງກັງວານໄປຕະຫຼອດອະນັນຕະຈັກກະວານ ຫາທີ່ສຸດທີ່ປະມານບໍ່ໄດ້ ເພື່ອຍັງປະໂຫຍດໃຫ້ແດ່ໝູ່ເຫຼົ່າສັບພະສັດທັງຫຼາຍ ທຸກໝູ່ເຫຼົ່າບັນດາມີ. ນີ້ ທີ່ໄຫວ້ພະນານໆແດ່ ມັນກໍມີແນວຈັ່ງຊີ້ແຫຼະ ຈັກວ່າລະ ບໍ່ແມ່ນກົ້ມປັບໆໆໃສ່ເລີຍຢ່າງດຽວ ແມ່ນບໍ່? ເຮົາກໍມີແນວລະລຶກເຖິງເພິ່ນນັ້ນແຫຼະ. ນັ້ນແຫຼະ ສຳລັບຄົນທີ່ຢາກເປັນເຈົ້າພາບຮ່ວມ ຫຼືດຽວກໍແລ້ວແຕ່ ແຕ່ວ່າດຽວກໍຮ່ວມຄືເກົ່າ ເພາະວ່າເຮົາເກີດມາຊິຢູ່ໂດຍລຳພັງຜູ້ດຽວບໍ່ໄດ້ດອກ ກໍຕ້ອງມີບໍລິວານ ແມ່ນບໍ່ລະ? ຕ້ອງມີບໍລິວານ. ແມ່ນເພິ່ນຊິວ່າ ຜູ້ຂ້າຂໍເປັນເຈົ້າພາບຜູ້ດຽວເດີ ຊີ້ ກໍຕ້ອງມີບໍລິວານ. ເອົາ ກໍເອົາຂອງຜູ້ອື່ນໃສ່ນຳແດ່ໂດຍເນາະ ກໍຕ້ອງມີບໍລິວານຕົວະ ມັນຈັ່ງຊິມີຊື່ສຽງໂດ່ງດັງໄປໄດ້. ຕະກີ້ຂອງເຈົ້າຜູ້ໃດຊື້ຄ້ອງ ຊື້ກອງ ກໍມີຊື່ສຽງວ່າຊັ້ນເນາະ ມັນບໍ່ສູ້ເຄື່ອງສຽງເດ້. ເຄື່ອງສຽງມື້ນີ້ເຕີມສັນຍານເນັດທົ່ວໂລກເລີຍເດ້ບາດນີ້ເນາະ. ໃຜຊິຮ່ວມກໍຮ່ວມມາເດີ ບໍ່ຮ່ວມກໍຊ່າງນະ ເຮັດໄປນີ້ແຫຼະ. ບັກຄຳພູນກໍຫາຊື້ເຈົ້າຂອງຫ້າງມາເດ້ ບັກຫ່ານີ້ ໂອ້ຍ ມັນເອົາຄືເຈົ້າຂອງຄັກ ບໍ່ມີເກດ. ບັກຄຳພູນໃຫ້ໄປໄດ້ເດືອນລະເຄື່ອງ ເດືອນລະເຄື່ອງເອົາໂລດເວີຍ ບັກຫ່າເອີຍ. ຄືວ່າລະ ມັນນັ້ນຮັບຊື້ຂອງຫ້າງ ອັນໃດມັນຫ້າງເລັວໆ ມັນກໍຊິເອົາໄປອັນຊຳແຫຼະຂາຍລະ. ຕັ້ງແຕ່ຂອງມາຫ້າງ ມັນກໍໃຫ້ຄົນມາລັກໄປຂາຍໃຫ້ຮ້ານມັນຢູ່ ອັນບັກອັນມາລັກໝໍ້ແບັດໄປຂາຍນະ ລັກໝໍ້ແບັດ ລັກໝໍ້ແບັດລົດບັສພະຍາສິນ ເອົາໄປຂາຍ ຂາຍຄຳພູນ. ໂອ້ຍ ອັນບອກຮອງຜູ້ກຳກັບຢູ່ວ່າ ໄປຈັບຄຳພູນໄດ້ໄປວ່າ ແມ່ນຫຍັງລະ ມັນລັກຊື້ຂອງໂຈນວ່າ ມັນບອກຄົນມາລັກຂອງໄປຂາຍໃຫ້ຮ້ານມັນ ຈັ່ງຊັ້ນແຫຼ້ວ ຢາກຫົວຕົວະ ເປັນເບິດທຸກຢ່າງແຫຼະ ຄຳພູນນັ້ນນະ. ແຕ່ທີ່ແນ່ໆກໍເປັນໝໍລຳ. ໂອ້ຍ ຈັກແມ່ນອີ່ຫຍັງດອກ ເວລາໄປຫັ້ນມານີ້ ຟ້າວແຕ່ໝູ່ລຳໂລດ ລຳພັງໄດ້ເມຍໝໍລຳ ອີຄຸລູນາງອົວນັ້ນ ຊັ້ນແຫຼ້ວ. ເວລາມາປັບໃຫ້ເຮົາເທດກໍປັບແບບໝໍລຳເດ້ ນີ້ ມັນເປັນຊົ່ວຊາເຂົ້າມາໃນຫູຈັ່ງໃດ ເລີຍບໍ່ມ່ວນ. ນັ້ນແຫຼະ ຊຳລະອານິສົງໂດຍການສ້າງພະພຸດທະຮູບ ມັນກະເປັນຜົນສຳເລັດແລ້ວແຫຼະ ເພາະພະເຮົາກໍມາແລ້ວ ຮັບແລ້ວ ແລ້ວກໍເຈດຕະນາທີ່ເຮົາຕັ້ງເອົາໄວ້ ພໍແຕ່ຮັບພະປຸບ ເຮົາກໍອະທິຖານໂລດ ທຸກຄົນທີ່ຮ່ວມມາໃນການຊຳລະອານິສົງ ກໍຍັງຮ່ວມໄດ້ອີກຄືເກົ່ານັ້ນແຫຼະ. ບາດນີ້ໃນວັນທີ 1 ວັນທີ 1 ເຮົາກໍຊິລວມ ຮຽກວ່າລວມບຸນ ລວມຜົນທານບຸນກຸສົນກຳດີຕ່າງໆ ມາອຸທິດອີກຄັ້ງໜຶ່ງຕອນປີໃໝ່ ວັນທີ 1 ເຮັດຜ້າປ່າໂບລານ. ຄຳວ່າຜ້າປ່າໂບລານ ກໍເຮັດຕາມໂບລານນັ້ນແຫຼະ ຮັກສາປະເພນີພຸດທະສັງຄະປະເພນີເອົາໄວ້ແດ່. ສະໄໝແຕ່ກີ້ຄົນຫາຜ້າຍາກເດ້ ຄົນແຕ່ກີ້ ພິກສຸບາງອົງບາງຮູບທີ່ບໍ່ເຄີຍຖວາຍຜ້າ ບໍ່ເຄີຍທານຜ້າເນາະ ເວລາບາງອົງເຖິງກັບວ່າບໍ່ໄດ້ບວດ ຖືກງົວຊົນຕາຍກ່ອນກໍມີເດ້. ພະໂສດາກໍຖືກງົວຊົນຕາຍກໍມີ ພະອະລະຫັນກໍຖືກງົວຊົນຕາຍກໍມີ ຖືກງົວຖືກຄວາຍ ແລ້ວກະ ງູພິດກັດຕາຍກໍມີເດ້ ບໍ່ແມ່ນມີແຄ່ອັນທີ່ໃນຕຳລາ ທີ່ເຮົາຮູ້ແຕ່ວ່າອັນພະອີ່ຫຍັງລະ ຖືກງົວຊົນຕາຍນັ້ນນະ ພະຫຍັງແທັກຊີ ພາຫິຍະ ພະພາຫິຍະ ຄົນລະຫິຍະກັນເດ້ ກັບລຸກິລິຍະ ຄົນລະອົງເດ້ ນັ້ນແຫຼະ ພະພາຫິຍະ ຂະໜາດຟັງທຳ ຜູ້ບັນລຸທຳເລັວທີ່ສຸດ ພະພາຫິຍະນັ້ນນະ ສິ່ງທັງຫຼາຍທັງປວງໄມ່ຄວນເຂົ້າໄປຍຶດໝັ້ນຖືໝັ້ນ ຈົບຄຳພໍດີກັບບັນລຸອະລະຫັນ. ພຸດທະເຈົ້າບອກໄປຫາຜ້າມາໄປ ຊິບວດໃຫ້ຊັ້ນ ອອກໄປທົ່ງນາຊັ້ນ ຕີງົວມັນຊົນຕາຍຊ້ຳ ແຕ່ພຸດທະເຈົ້າກໍທຳຊາປະນະກິດໃຫ້ ເພື່ອຊິປະກາດ ຫຼືວ່າຢືນຢັນ ສົບເຜົາອອກມາແລ້ວກໍເກີດ ຮຽກວ່າກະດູກເປັນພະທາດ ເອົາໄວ້ໃຫ້ເປັນຄະຕິຕົວຢ່າງ ກະດູກເປັນພະທາດ ເພິ່ນໃຫ້ເຮັດສະຖູບໄວ້ຕົວະ ທີ່ສົມຄວນເຮັດສະຖູບເຈດີຕ່າງໆໄວ້ເປັນເຄື່ອງລະລຶກ ຕຸສະເຈດີເປັນເຄື່ອງລະລຶກຫັ້ນນາ ຫຼືສະຖູບນັ້ນແຫຼະ ເຮົາເອີ້ນ ຊຸມື້ເຮົາເອີ້ນພະທາດເຈດີເນາະ ຈັ່ງຊັ້ນລະ ພະພຸດທະເຈົ້າ ພະປັດເຈກນີ້ ສົມຄວນຊິເຂົ້າສູ່ ບັນຈຸສູ່ອຸເທສິກະເຈດີ ຫຼືທຸສະເຈດີ ຫຼືສະຖູບເຈດີທັງຫຼາຍນັ້ນແຫຼະ ພະທາດເຈດີໝູ່ນີ້ ພະພຸດທະເຈົ້າ ພະປັດເຈກະພຸດທະເຈົ້າ ພະອະລະຫັນ ແລະ ພະຈັກກະພັດ ໃນບຸກຄົນສີ່ຈຳພວກນີ້ເທົ່ານັ້ນ ຊຸມື້ຈັກແມ່ນອີ່ຫຍັງ ເຕັມກຳແພງວັດຢູ່ ແຕ່ລະວັດ ແຕ່ລະ ເອົາໄປເອົາມາບໍ່ມີໝ່ອງຊິເກັບເນາະ ຜູ້ໃດກໍຢາກເຮັດພະທາດ ເຮັດໄປນຳທົ່ງນຳທ່າ ນຳໄຮ່ນຳນາໄປເລີຍເດ້ບາດນີ້ເນາະ ຕົກນະລົກໝົກໄໝ້ຢູ່ກໍເຮັດພະທາດເນາະ ແທັກຊີ ລ້ຽງງົວລ້ຽງຄວາຍຢູ່ນີ້ ປົງເລງປົງເລງ ຈົກເຂົ້າອອກມາໃຫ້ກິນ ມ່ວນພາກັນເຮັດພະທາດພໍຢູ່ບ່ອນກໍເລີຍ ເຂົ້າທີ່ມັນຂຶ້ນລາແລ້ວ ຂຽວໆ ດຳໆ ເປັນໄງທວນໆ ແໝ ແທັກຊີຢູ່ນີ້ລະ ແຖວນີ້ແຫຼະ ຊິໄດ້ເອົາມາເບິ່ງກະດູກກິນຫຍັງ ມຶງມີແນວກິນຢູ່ ກໍເອົາງັດອອກມາຈາກຖົງທ່ຽວໃຫ້ເບິ່ງເດ້ ລ້ຽງງົວ ງົວ ອ້າຍກັບນ້ອງລ້ຽງງົວລ້ຽງຄວາຍນຳກັນ ງັດອອກມາໃຫ້ເບິ່ງ ປາແດກກໍເປັນປາແດກແບບປາແດກແຫ້ງໆ ຫັ້ນແໝ ປາແດກແຫ້ງທີ່ມີແກ້ວມີຫຍັງຕິດໄປນຳຫັ້ນນາ ງັດໄງທວນອອກມາເບິ່ງ ກິນໃຫ້ເບິ່ງເດ້ ແຊບ ເຮົານີ້ກິນບໍ່ໄດ້ ຄືເບິ່ງບໍ່ໄດ້ ເພາະວ່າມັນຂຶ້ນລາແລ້ວ ຈົນວ່າເປັນຄວັນຂຶ້ນມາແໝ ຄວັນລາມັນແໝ ໄງທວນກໍມັນໄດ້ກິນແຊບ ຂະໜາດເຮົາບຸນໃຫ້ຍັງເຮັດ ຍັງເອົາບໍ່ໄດ້ ເອົາໃຫ້ຈັ່ງໃດກໍເອົາບໍ່ໄດ້ ນັ້ນແຫຼະ ມັນບໍ່ດີເທົ່າຂອງມັນ ມັນວ່າຂອງມັນແຊບ ທຳມະດາບໍ່ ປົງເລງປົງເລງຢູ່ຈັ່ງຊີ້ແຫຼະ ນັ້ນລະ ບາບກຳ ບໍ່ໄດ້ສົນໃຈບ້ານເມືອງ ບໍ່ໄດ້ສົນໃຈເລື່ອງວັດວາສາສະໜາ ບໍ່ສົນໃຈເລື່ອງບຸນເລື່ອງກຸສົນ ລ້ຽງງົວ ເຮັດໄຮ່ເຮັດນາ ຫາຢູ່ຫາກິນ ຫາປູຫາປາ ບໍ່ບຽດບຽນໃຜດອກ ຮຽກວ່າບໍ່ບຽດບຽນໃຜ ຄືບໍ່ບຽດບຽນຄົນ ແຕ່ວ່າກັບສັດນີ້ເອົາຢູ່ ເຮັດປາແດກ ຫາປາແດກ ຍາມປາລົງປາຂ້ອນ ຍາມຫາ ເພິ່ນພວກນີ້ມາເຮັດປາແດກໄວ້ກິນແຕ່ເຈົ້າຂອງ ບໍ່ແບ່ງປັນໃຜອີກເດ້ ຂີ້ຖີ່ເດ້ ເຂົາມາຂໍປາແດກຈັ່ງຊີ້ກໍວ່າບໍ່ມີ ເຂົາໄປເຂົ້າວັດ ໄປງານບຸນຂະໜາດ ເປັນງານບຸນຕ່າງໆ ເປັນປະເພນີກໍບໍ່ໄດ້ສົນໃຈເດ້ ຊິມາວ່າຫຍັງກັບມາທຳບຸນທຳທານຊຸມື້ຊຸມື້ແບບນີ້ ບໍ່ສົນໃຈ ຖ້າເຂົາຊວນ ໄປໂລດ ໄປແຕ່ວັດ ຊິໄດ້ສະແຕກຫຍັງນີ້ ມັນຊິວ່າຈັ່ງຊີ້ເດ້ ໄປໂລດ ຖ້າພວກເຈົ້າຢາກໄດ້ບຸນຫຼາຍບໍ່ ຂາຍໄຮ່ຂາຍນາໃຫ້ເພິ່ນເບິດເດີນີ້ ມັນຊິວ່າຈັ່ງຊີ້ເດ້ ເບິ່ງໂລດຫັ້ນນະ ແທນທີ່ມັນຊິສາທຸ ມັນບໍ່ຮູ້ຈັກເລີຍ ແຫຼະ ບໍ່ຕ່າງດອກກັບຄົນທີ່ຖາມເຮົາ ເຂົາເຮັດຫຍັງຫັ້ນ ເຂົາເຮັດຫຍັງຫັ້ນ ແມ່ ມຶງມາຖາມຖືກໂຕກູຄັກໆ ກູກໍເບິດປັນຍາບອກມຶງຄືກັນ ບໍ່ອະທິບາຍແມ່ມຶງເດ້ ຈັ່ງຊັ້ນ ເຂົາເຮັດຫຍັງມານີ້ແມ່ ໂອ້ຍ 40-50 ປີ ຍັງບໍ່ຈັກຫຍັງຢູ່ວ່າເຂົາເຮັດຫຍັງ ແບບນີ້ກໍຄືກັນນະ ໂອ້ຍ ອີກດົນຢູ່ດອກ ບໍ່ບຽດບຽນຄົນ ຂອງຄົນ ວ່າຫາຢູ່ໃຫ້ກິນແຕ່ຂອງ ຖ້າຜູ້ໃດໄປທຳບຸນກໍວ່າ ຖ້າຢາກໄດ້ບຸນຫຼາຍ ຂາຍນາ ຂາຍໄຮ່ຂາຍນາ ຂາຍເຮືອນຂາຍຊານ ໃຫ້ເພິ່ນເບິດເດີ ເຫັນໄໝ ເບິ່ງດູ ທຳມະດາເດ້ ບາດຝົນຕົກຟ້າຮ້ອງມາກໍພຸ້ນເອີ້ນຫາຜີເຈົ້າປູ່ຕາ. ນີ້ເຫັນບໍ່ນີ້ ມິດສາທິດຖິ ຄວາມເຫັນຜິດ. ຝົນຕົກຝົນຮ້ອງມາ ແລ່ນລີ້ຕາມເຫງົ້າໄມ້ຕາມນັ້ນຕາມນີ້ ຄິດເຖິງປູ່ຕາໝ່ອງຫັ້ນໝ່ອງນີ້ ຜີນັ້ນຜີນີ້ໄປເດ້. ຈັ່ງຊັ້ນແລ້ວ ເບິ່ງດູແລລູກຫຼານເດີ ວ່າຊັ້ນ. ໂອ້ຍ ສາບໍ່ເຮັດປະໂຫຍດຫຍັງ ໃຜຊິໄປດູແລເນາະ. ຖ້າເປັນເຮົານີ້ ເຮົາກໍບໍ່ດູແລເດ້ ສາຄົນບໍ່ມີປະໂຫຍດເນາະ. ຊັ້ນແລ້ວ ຕີງົວຕີຄວາຍ ອັນໜຶ່ງ ຕີແບບສູນໂມໂຫສະໃຈ ເວລາມັນໄປກິນຂອງເຂົາ ມັນບໍ່ໄດ້ຮູ້ຈັກເດ້ ມັນກໍກິນໄປເລີຍເດ້ເນາະ. ມາກິນໝາກຖົ່ວເຂົາ ເຂົ້າໄປສວນເຂົາ ກິນໝາກຖົ່ວ ກິນບັກຫຸ່ງເຂົາຈັ່ງຊີ້ນະ ກິນຕົ້ນບັກຫຸ່ງເຂົາ ຖືກປັບຖືກໃໝ 10 ບາດ 20 ບາດ ໂອ້ຍ ວ່າຊິຂ້າງົວກິນພຸ້ນແຫຼະ ທຳມະດາ. ນັ້ນແຫຼະກຳ ຮຽກວ່າອະກຸສົນລະກຳຄອບງຳ ເພາະວ່າບໍ່ສັ່ງສົມ. ມື້ນີ້ຢູ່ແຖວນີ້ແຫຼະ ພວກເຮັດອັນເຂື່ອນກໍເຮັດຢູ່ນີ້ແຫຼະ ແບກຫີນພຸ້ນລະ ກຶລຶກກຶກກັກ ກຶລຶກກຶກກັກນັ້ນແຫຼະ ກຶບຕຶບ ໄປທ່ຽວແບກຢູ່ຫັ້ນ ຕີນແຕກເບິດ ບ່າແຕກ ຫົວແຕກ ເອົາຈົນຕາຍລົງພຸ້ນເດ້ ແລ້ວຂຶ້ນມາແບກໃໝ່ ບໍ່ທຳມະດາເດ້ ເປັນສົດໆຄືເຮົານີ້ເດ້. ພວກເຮັດເຂື່ອນກໍເຮັດໄປ ມັນຊ້ອນກັນຢູ່ນີ້ເດ້ ມັນບໍ່ໄດ້ໄປຢູ່ໝ່ອງອື່ນດອກ ຊ້ອນກັນຢູ່ໃນນີ້ແຫຼະ ໃນໂລກເຮົານີ້ແຫຼະ ໃນມິຕິໝູ່ນີ້ແຫຼະ ພວກເຮົາບໍ່ເຫັນຊື່ໆ ແບກ ພວກຂີ້ໂກງອັນນີ້ ພວກອັນຫຍັບຮົ້ວ ຫຍັບຫຼັກແດນ ຫຍັບນ້ອຍໆກໍເອົາ ຊຸກໃຫ້ມັນເນີງໄປສາກ່ອນທີແລກ ຊຸກໃຫ້ມັນເນີງໄປ ນັ້ນຄັບ ຂຸດເຮັດໃໝ່ຊະເນາະ ເວົ້າກັບເຈົ້າຂອງເຂົາເດ້ ແຕ່ວ່າຂຸດໝ່ອງມັນເນີງໄປເດ້ ຄືບໜຶ່ງນີ້ມັນເນີງໄປ ເຂົາກໍແລ້ວໄປເສີຍໄປນັ້ນ. ບັດນີ້ກະ ຕະກີ້ຄົນກະໃສ່ໝາກຈົກບັ້ນຄັນນາເນາະ ອືບ ຂຸດ ອືບແໝ ເຮັດຂີ້ຕົມໄຫຼໄປທາງນັ້ນແໝ. ຖ້າຊ້ອນຄັນກໍຊ້ອນເອົາຈົນວ່າຊິສອດໄປພຸ້ນເດ້ ແລ້ວກໍຂຸດນາ ອືບຄັນນາ ມັນກໍໄຫຼໄປ ໄຫຼໄປສູ່ປີ ສູ່ປີ ກໍສັບ ສ້ອມຄັນນາໄປສູ່ປີ ອືບຄັນນາໄປສູ່ປີເດ້ ເຮັດຂີ້ຕົມໄຫຼໄປເລື້ອຍໆ. ນີ້ພວກຈັ່ງຊີ້ກໍດີ ບໍ່ຕ້ອງກ່າວເຖິງພວກໂກງດິນວັດ ພວກໄລ່ພະ ບໍ່ຕ້ອງກ່າວເຖິງເລີຍ ມະຫາເວກີຢູ່ແລ້ວພວກນີ້. ນີ້ແຄ່ຄົນໂກງຄົນກໍພໍແຮງແລ້ວເດ້. ຄົນໂກງຄົນກໍນານນັກໜາ ຖ້າຊິເວົ້າໄປເທົ່າໃດກໍໃນ ຖ້າຊິວ່າເອົາຄົນນີ້ມາປັ້ນເປັນ ເອົາຮູບຮ່າງຄົນ ແທັກຊີ ມຶງມີຮູບຮ່າງເທົ່າໃດ ນ້ຳໜັກເທົ່າໃດ ເອົາດິນນັ້ນມາປັ້ນ ແລ້ວກໍຈັ່ງມານັບເປັນເມັດເທົ່ານັ້ນຊາດ. ເອີຍ ໂດນຄັກປານນັ້ນ. ມຶງຊິນັບ ເອົາໃຫ້ມຶງນັບເມັດດິນ ດຽວນີ້ ເອົາ ບໍ່ຕ້ອງເອົາໃຫຍ່ດອກ ເອົາສ່ຳບາດນີ້ກໍໄດ້ ຊາດນີ້ມຶງນັບບໍ່ເບິດກໍແລ້ວກັນ. ນັ່ງນັບຢູ່ສະເພາະເມັດດິນນີ້ ເອົາ ມຶງໄປເຄຍມານັບເບິ່ງດູ ອັນນີ້ເທົ່າໂຕຄົນແໝ ເບິ່ງດູນະ. ໂອ້ຍ ຈັກຊິທໍ່ໃດແລ້ວເນາະ. ແບກຫີນ ແບກ ແຕ່ວ່າສຳລັບໂກງດິນວັດ ຫຼືດິນອັນເປັນສາທາລະນະປະໂຫຍດ ດິນໂຮງຮຽນ ດິນວັດ ເຊາະຖະໜົນ ຖະໜົນທີ່ເປັນສາທາລະນະແໝ ຖະໜົນສາທາລະນະ ສິ່ງທີ່ມັນເປັນ ຕະກີ້ເຂົາເອີ້ນສາລາກາງບ້ານ ແຕ່ສະໄໝກ່ອນໄປອີກເຂົາເອີ້ນຊຸ້ມ ຊຸ້ມປະຊຸມກັນ ຕີຄໍລໍ ກ້ອງໆໆໆ ເວລາມີເລື່ອງນັ້ນນີ້ ຫຼືປະຊຸມກັນປະຈຳປີປະຈຳເດືອນກໍວ່າໄປ ພວກນີ້ ຈັ່ງຊັ້ນແຫຼະ. ເພາະຖ້າຂອງວັດບໍ່ຕ້ອງຫ່ວງເລີຍ. ຂໍ້ມືມັນຊິສຸບເຂົ້າເດີ ພວກເຈົ້າເອີຍ ສຸບເຂົ້າໄປໃນແຜ່ນຫີນ ແຜ່ນເຫຼັກ ແຜ່ນເຫຼັກແດງເດ້ ແຜ່ນດິນແດງເດ້ ໜັກ ແບກແບບນີ້ເລີຍວ່າຊັ້ນເຖາະ. ນັ້ນແຫຼ້ວ ເປັນຄັບພວກນັ້ນ ບໍ່ຕ້ອງຫ່ວງ. ພວກເຮົາກໍຄູນເອົາຕົວະ ເຮົາຮູ້ອາຍຸຂອງສະຫວັນແນວໃດ ອາຍຸຂອງນະລົກກໍປຽບດຽວກັນນັ້ນແຫຼະ. ສົມມຸດວ່ານີ້ ໂລລຸວານະລົກ ສະຫວັນອ່ອນໆ 50 ປີມະນຸດເທົ່າກັບ 1 ວັນຂອງນະລົກ ຈັກວັນ. ບັດນີ້ພວກເຈົ້າເອົາ 356 ຄູນເບິ່ງຕົວະ ມັນເປັນຈັກປີ ອາຍຸຂອງນັ້ນນະ 100 ປີທິບແໝ. ເຂົ້າໃຈບໍ່ລະ? 100 ປີທິບເດ້. ເກົ້າ 365 ຄູນ 100 ເບິ່ງດູນະ ນັ້ນແຫຼະ ຄູນກັນເອົາ ແລ້ວກໍມາຄູນເທົ່າໃດອີກ? ຄູນ 50 ແມ່ນບໍ່? ອັນແລ້ວຈັ່ງຊັ້ນແລ້ວ ວ່າເປັນເທົ່າໃດບາດນີ້? ໂອ້ຍ ມັນ 3 ລ້ານກວ່າ. ນັ້ນແຫຼະ ປີໜຶ່ງ ປີ 50 ປີມະນຸດ ເທົ່າກັບ 1 ວັນຂອງນະລົກ ຂອງໂລລຸວະນະລົກ ເຂົ້າໃຈບໍ່ລະ? ແຕ່ວ່າອາຍຸຂອງເຂົາສິ້ນສຸດໃນ 100 ປີທິບ ນັ້ນແຫຼະ ຄິດເອົາບາດນີ້ ຄູນເບິ່ງ ຈັ່ງຊັ້ນ. ທີສອງລົງມາ ພວກຕາປານະລົກນີ້ ເອົາ 100 ປີມະນຸດເທົ່າກັບ 1 ວັນ ເຂົ້າໃຈບໍ່ນີ້? ອັນນີ້ 50 ແມ່ນບໍ່? ແລ້ວກໍມາ 100 ແມ່ນບໍ່? ຈັ່ງຊັ້ນແຫຼະ ກໍຄູນເອົາ ລຶກລົງໄປເລີຍ ຄູນເພີ່ມສອງເທົ່າໄປເລີຍ 400 ປີມະນຸດເດ້ບາດນີ້ ເທົ່າກັບ 1 ວັນເດ້ບາດນີ້. 800 ປີມະນຸດເທົ່າກັບ 1 ວັນ 1600 ປີມະນຸດເທົ່າກັບ 1 ວັນຂອງມະຫາເວກີ. ເບິ່ງເອົາບາດນີ້ ແລ້ວອາຍຸມັນເທົ່າໃດບາດນີ້? ອາຍຸ 100 ປີ ແມ່ນ ອາຍຸ 100 ປີທິບຈັ່ງຊີ້ນະ 200 ປີທິບຈັ່ງຊີ້ນະ 300 ປີທິບ ແລ້ວກໍ 400 ປີທິບ ແລ້ວກໍ 800 ປີທິບ ແລ້ວກໍ 1600 ປີທິບຈັ່ງຊີ້ແໝ. ໂອ້ຍ ທຳມະດາບໍ່? ບາດນີ້ອາຍຸມັນຄູນກັນເດ້ ຢາກວ່າລະ ສະຫວັນກໍເໝືອນກັນ ແບບນັ້ນແຫຼະ. ກໍເບິດອາຍຸຂອງແຕ່ລະນະລົກ ຄືຄົນເຮົານີ້ແໝ ຄົນເຮົານີ້ ເພິ່ນຕັ້ງໄວ້ແຄ່ວ່າ 100 ປີ 100 ປີ 80 ກໍໄດ້ ຫຼື 120 ປີ ຈັ່ງຊີ້ນະ. ຖ້າຜູ້ໃດເກີນນັ້ນກໍຖືວ່າເປັນກຳໄລນະ. ເພິ່ນຕັ້ງໄວ້ 100 ປີ ຈັ່ງເບິດອາຍຸ ຈັ່ງຊີ້ນະ ຈັ່ງຕາຍ ຈັ່ງຊີ້ນະ ຕັ້ງໄວ້ແບບນີ້ນະ. ແຕ່ວ່າເຂົາຕີບາດນີ້ ໃນອັນ ຫາຄູນເອົາ ເຂົາຄູນໄວ້ໃຫ້ແລ້ວແຫຼະ ໄປຫາເບິ່ງເອົາໃນໂທລະສັບນັ້ນແຫຼະ. ຂີ້ຄ້ານຄູນ ແຕ່ຊິເວົ້າເລື່ອງນະລົກເດີ ນັ້ນແຫຼະ ກໍທຽບໂດຍສະຫວັນເໝືອນກັນ ອັນດຽວກັນນັ້ນແຫຼະ ແຕ່ວ່າຜູ້ໜຶ່ງສູງ ຜູ້ໜຶ່ງຕ່ຳຊື່ໆ. ແລ້ວພວກເຮົາຈຶ່ງບໍ່ຄວນປະໝາດ. ຄຳວ່າປະໝາດຄືບໍ່ຂົນຂວາຍທາງການບຸນການກຸສົນ ການຊ່ອຍເຫຼືອ ການສະຫຼະຄວາມເຫັນແກ່ຕົວ. ບໍ່ຟັງທຳອັນເປັນຂອງຈິງຫັ້ນນະ ສ່ວນມາກແລ່ນຫາແຕ່ອະທຳ ສິ່ງທີ່ໄມ່ໃຊ່ຄວາມຈິງ ຕາມມິດສາທິດຖິ ຄືຄວາມເຫັນຜິດ ຄວາມເຫັນທີ່ບໍ່ເປັນໄປຕາມຄວາມເປັນຈິງ. ການເຊື່ອຖືເລີກງາມຍາມດີນີ້ ຄືຄວາມເຫັນທີ່ບໍ່ເປັນໄປຕາມຄວາມເປັນຈິງ ແມ່ນບໍ່ລະ? ເຊື່ອເລີກງາມຍາມດີ ເຊື່ອວັນເດືອນປີເກີດ ເຊື່ອການສະເດາະເຄາະ ເພິ່ງພາຜູ້ອື່ນ ເພິ່ງເທວະດາ ຢາກໃຫ້ເຂົາດົນບັນດານ ເພິ່ງພະຍານາກ ເພິ່ງພະຍານົກ ຄຸດນັ້ນແຫຼະ ເພິ່ງສັດສິ່ງຕ່າງໆ ເພິ່ງຕົ້ນໄມ້ ແລະ ພູເຂົາ ດວງດາວຕ່າງໆ ນັກຂັດຕະເລີກຕ່າງໆເດ້. ນີ້ໄມ່ເປັນໄປຕາມຄວາມຈິງ ຮຽກວ່າອະທຳ. ຖ້າຟັງທຳພຸດທະເຈົ້າຊິຮູ້ດອກ ທຸກສິ່ງທຸກຢ່າງໃນການກະທຳ ລ້ວນແລ້ວແຕ່ເຮົາກະທຳເອງ ກະທຳສິ່ງໃດຍ່ອມໄດ້ຮັບຜົນແຫ່ງການກະທຳນັ້ນໆສືບໄປ ບໍ່ວ່າດີ ບໍ່ວ່າເລວ ນັ້ນແຫຼະ ເຫັນວ່າທຸກຄົນໃຊ້ຊີວິດປະໝາດ ຫຼາຍຢ່າງ. ຄົນທີ່ຄືຈັ່ງມາຫາເຮົານີ້ ບໍ່ມີຕົວດີບໍ່ອາຈານ ເຫັນບໍ່ລະ? ມຶງລະອີຕົວດີເນາະ ບໍ່ມີຕົວດີບໍ່? ເອົ້າ ເພິ່ນຄືບໍ່ສົນໃຈເຮົາຊັ້ນ? ເບິ່ງ ເຫັນບໍ່? ຄືຕ້ອງການມາອາບນ້ຳມົນ ສະເດາະເຄາະ ຜູກແຂນ ເປົ່າຫົວ ຈັກບໍ່ນີ້? ໃຜໄປຊ່າໄປລືວ່າກູເຮັດແນວນັ້ນ? ຜູ້ໃດໄປວ່ານະ? ຈັ່ງຊັ້ນແລ້ວ ນັ້ນແຫຼະ ເພາະພິກສຸສົງບວດເຂົ້າມາແລ້ວໄມ່ສຶກສາພະວິໄນ ເມື່ອມາສຶກສາພະວິໄນເລີຍບໍ່ຮູ້ວ່າລະບຽບການຄວນປະຕິບັດຕົນເຊັ່ນໃດ ແລ້ວກໍໄມ່ສຶກສາພະທຳ ຈຶ່ງໄມ່ຮູ້ຄວາມຈິງນະ. ບໍ່ສຶກສາທຳ ບໍ່ສຶກສາພະວິໄນແລ້ວ ກໍພາເຂົາເຮັດໄປທົ່ວທີບ ຄືພໍ່ເລັກແມ່ນ້ອຍມາແຫຼະ ເຈົ້າໄປວັດໃດ? ໄປວັດຕາເຄງຫາຫຼວງພໍ່. ເອົາຕົວດີມາຝາກແດ່ເດີ ວ່າຊັ້ນເນາະ. ເອົາໝານະໄປມັນ ໝາເຮົາຫຼາຍບາດນີ້ແໝ ກໍມີແຕ່ໂຕດີໆຢູ່ເດ້ ເຫົ່າດີດີ. ເອົ້າ ກໍເຂົາບໍ່ເນັ້ນເນາະວ່າຕົວດີແມ່ນຫຍັງ ແມ່ນບໍ່ລະ? ກໍເອົາໝານີ້ເດ້ໃຫ້ ຂົນໄປເບິດຫັ້ນ ແລ້ວ ເມື່ອພິກສຸສົງທັງຫຼາຍ ບວດເຂົ້າມາແລ້ວ ຢູ່ປະຈຳວັດຕ່າງໆ ຊຶ່ງວັດເປັນແຄ່ອາຮາມ ຫຼື ເຄື່ອງທີ່ຢູ່ອາໄສຂອງຄົນຊື່ໆ ບໍ່ໄດ້ທຳຕາມຂໍ້ວັດປະຕິບັດໂດຍພະທຳວິໄນຂອງພະພຸດທະເຈົ້າ ນຳພາຄົນສະເດາະເຄາະ, ນຳພາຄົນບວງສວງ, ນຳພາຄົນດູເລີກດູງາມຍາມດີ, ນຳພາຄົນຫາເອົາເລກ ເຫັນບໍ່ນີ້? ເລີຍເກີດຄວາມເຄີຍຊິນແນວມື້ນີ້ເລີຍ. ຖ້າວ່າໄປວັດໃດ ໄດ້ຕົວດີຢູ່ບໍ່? ເພິ່ນແມ່ນຢູ່ບໍ່? ເພິ່ນສະເດາະເຄາະຢູ່ບໍ່? ເພິ່ນເຮັດນ້ຳມົນຢູ່ບໍ່? ແຕ່ງແກ້ບໍ່? ເພິ່ນດູດວງດີບໍ່? ນີ້ແໝ ຈັ່ງຊັ້ນແລ້ວ ເພາະວ່າບໍ່ສຶກສາພະທຳ ຄືຄວາມຈິງຂອງຊີວິດ, ຄວາມຈິງຂອງທຸກຊີວິດສັບພະສັດ, ຄວາມຈິງຂອງສັດເກີດຢ່າງນີ້, ສັດຕາຍຢ່າງນີ້, ທຳຄວາມເລວຢ່າງນີ້ ໄປຕົກນະລົກ ແຕ່ລະຫຼຸມ ແຕ່ລະຫຼຸມ ແຕ່ລະເຂດແດນຕ່າງໆ ແບບນີ້ ແບບນີ້, ທຳຄວາມດີຢ່າງນີ້ ໄປສະຫວັນຊັ້ນຕ່າງໆ ແບບນີ້ ແບບນີ້ນາ. ມັນບໍ່ພາກັນສຶກສາຕົວນີ້ ເລີຍພາກັນຫາ ນຳພາຄົນທຸກຄົນເກີດມານີ້ປາດຖະໜາຄວາມສຸກ ແລ້ວກໍຫາວິທີອອກຈາກທຸກເດ້. ແຕ່ວ່າໝູ່ພິກສຸສົງບວດເຂົ້າໄປແລ້ວ ບໍ່ສຶກສາພະທຳ ເລີຍບໍ່ມີພະວິໄນເປັນເຄື່ອງປົກປ້ອງຕົວເອງ ນັ້ນແຫຼະ. ເຂົາເລີຍຊິນເດ້ບາດນີ້ ໃຜຊິໄປວັດໃດກໍເປັນໃດ ໄດ້ຕົວດີມາບໍ່? ນີ້ແໝ ໂອ້ຍ ນັ້ນແຫຼະທີ່ວ່າ ຖ້າມັນເສື່ອມຈິງໆນະ ກໍເສື່ອມຈາກຍອດ, ຍອດກໍຄືໝູ່ສົງນັ້ນແຫຼະ ເພາະວ່າເປັນຍອດນີ້ ໂດຍອັດຕະລັກສະນະບຸກຄົນ, ສາສະນະບຸກຄົນເສື່ອມ, ບໍ່ເຫັນມັກຜົນ, ບໍ່ເຫັນນິບພານ, ເລີຍບໍ່ຮູ້ຈັກວ່າຊິເອົາອີ່ຫຍັງມາສອນເລື່ອງນິບພານ. ເຫັນບໍ່ລະ? ແລ້ວເລີຍບໍ່ຮູ້ວ່າຊິພາເຂົາກະທຳຈັ່ງໃດ. ຫຼວງປູ່ບຸນມາລາວເວົ້າອີ່ຫຍັງເນາະ ຫຼຽວເບິ່ງໄກໆ ກູກໍວ່າພະ ເພິ່ນວ່າ ເຂົ້າມາໃກ້ໆ ຫ້ວຍ ມີແຕ່ລົດໄຖຕົວນີ້ ວ່າຊັ້ນ ໄປ ອອກໄປຈາກນີ້ ມຶງຢ່າມາໃກ້ກູຕົວະ. ຢາກວ່າມີແຕ່ລົດໄຖ ໄປທາງໃດກໍແລ່ນຫາເລ່ຍໄລ່ແຕ່ໄທບ້ານ ແມ່ນບໍ່ລະ? ນັ້ນແຫຼະລົດໄຖ ເພິ່ນບໍ່ໃຫ້ນັ່ງລົງໃກ້ເພິ່ນຊ້ຳ ອອກໄປ ພວກລົດໄຖ ພວກສັນດານໝາໄປເລີຍເດ້ ນຳໄປເລີຍເດ້ ອັນນັ້ນ ອີພໍ່ໃຫຍ່ນັ້ນກໍເລີຍ ຫຼຽວເບິ່ງໄກໆ ກູກໍວ່າພະ ວ່າຊັ້ນ ເປັນສີເຫຼືອງໆ ວ່າຊັ້ນ ເພິ່ນວ່າ ບັດເຂົ້າມາໃກ້ໆ ມີແຕ່ລົດໄຖ ນັ້ນ ໂອ້ຍ ໜີແມ່ມັນກໍລົດເດ້ ມັນກໍເລີຍ ເອົາຕາເລື່ອງຫຍັງ ວ່າຊິກໍ່ສ້າງອັນນັ້ນອັນນີ້ ບອກເຂົາເຮັດ ບອກເຂົາດີໆດອກ ທານຫຼາຍໄດ້ຫຼາຍ ໄດ້ໄປສະຫວັນຈັ່ງຊັ້ນຈັ່ງຊີ້ ເຮັດກຳແພງແກ້ວ ແມ່ນບໍ່ຊັ້ນ? ເຮັດກຳແພງແກ້ວ ຈອງຊ່ອງໄວ້ຖ້າໃສ່ກະດູກ ກະດູກພໍ່ກະດູກແມ່ເຮົາຊິເອົາໄວ້ໃສຈັ່ງໃດ ໄປໂຄສະນາໄປເນາະ. ຊັ້ນແລ້ວ ຊ່ອງລະ 5000 ຊ່ອງລະ 10000 ໃສ່ຕົງນັ້ນຕົງນີ້ ຊ່ອງລະເທົ່ານັ້ນເທົ່ານີ້ເດ້. ສົມມຸດວ່າເຮັດກຳແພງວັດກໍດີ ຂໍ້ວັດປະຕິບັດມັນຄືບໍ່ເຮັດ ມັນຈະໄປຫາເຮັດແມ່ງຫຍັງແນວຊັ້ນ ກູຮອດບໍ່ມີກຳແພງຕົວຢູ່ນີ້ ຈັ່ງຊັ້ນແລ້ວ. ນີ້ແຫຼະ ເມື່ອບໍ່ສຶກສາພະທຳນະ ແຕ່ລະມື້ແຕ່ລະເວັນຊິເຮັດຫຍັງ? ເວົ້າກັນເລື່ອງຊາວບ້ານນັ້ນແຫຼະ ເວົ້າກັນເລື່ອງຕິລະສານກະຖາ ເວົ້າເລື່ອງຫາຢູ່ຫາກິນ ເວົ້າເລື່ອງອາຊີບນັ້ນອາຊີບນີ້ ຮັບລາຊະການແບບນັ້ນແບບນີ້ ນີ້ເອີ້ນວ່າຕິລະສານກະຖາ ແລ້ວບັດນີ້ ເວົ້າເລື່ອງຫາຢູ່ຫາກິນແບບສັດ ເລີຍເອີ້ນແບບນີ້. ແລ້ວກໍຫຍອກກັນກັບຊາວບ້ານຊາວເມືອງໄປ ເປັນທຳມະດາເລີຍ. ອີກຢ່າງໜຶ່ງ ເວົ້າແທະເລັມ ຮູ້ຈັກບໍ່ນີ້? ເວົ້າແທະເລັມ ເວົ້າສຽດສີ ຊື້ເລກ ບາດນີ້ ຮອດມື້ຊິເລກອອກ ເອົາແລ້ວ ແຕ່ງຂັນນັ້ນຂັນນີ້ ພາໄປຫາຂູດຕົ້ນໄມ້ລະບາດນີ້ ຕົ້ນກວນ ຕົ້ນກ້ວຍແດ່ ຕົ້ນຍາງແດ່ ຕົ້ນຕະຄົງຕະຄຽນ ຫາຖ້ຳຫາຜາໄປ ນີ້ແລ້ວ ມັນຊິເອົາອີ່ຫຍັງມາພາຜູ້ອື່ນພົ້ນທຸກ? ມັນທຸກກວ່າເກົ່າຕົວນັ້ນນະ ຊ້ຳເຕີມຈົມລົງສູ່ອະບາຍະພູມເບິດ ຮູ້ຈັກບໍ່ນີ້? ບາງພວກກໍພາກັນເຮັດແຫວນພະຍານາກມາຂາຍ ເຮັດລູກແກ້ວ ຜ ພຸ້ນໄປສັ່ງເອົາຢູ່ມຸກດາຫານພຸ້ນບາດນີ້ ໄປຕະຫຼາດອິນໂດຈີນມຸກດາຫານ ຫຼາຍຄືຫຍັງນີ້ເດ້. ມັນບໍ່ແມ່ນຂອງເສກໄດ້ມາເດ້. ພຸ້ນ ພາກັນບວງສວງນັ້ນບວງສວງນີ້ ໂອ້ຍ ຫາເຮັດໂຄດພໍ່ໂຄດແມ່ຫຍັງບໍ່ ກໍໝູ່ພິກສຸສົງເຫຼົ່ານັ້ນແຫຼະ ພາເຂົາເຮັດ ເຂົາຈັ່ງຖາມວ່າ ໄປວັດໃດ? ມີຕົວດີບໍ່? ເພິ່ນດູດວງແມ່ນບໍ່? ເນຍ ແຕ່ວ່າໄປທາງນັ້ນທາງນີ້ ມັນບໍ່ໄດ້ເວົ້າຖາມເພິ່ນສອນກຳມະຖານແບບໃດເດ້ເນາະ. ໄດ້ຕົວດີມາຢູ່ບໍ່? ນີ້ແໝ ໂອ້ຍ ລູກເຂົາອີຫ່າເອີຍ ມີແຕ່ດ່າເນາະ ດ່າຄົນມາຫຼາຍໆເດ້ ບໍ່ຄືຫຼວງປູ່ນ້ອຍດ່າເດ້. ຫຼວງປູ່ນ້ອຍດ່ານີ້ ເອົາ ເຂົາບລັອກໂລດເດ້. ຈັ່ງຊັ້ນແຫຼ້ວ ຂອງເຮົານີ້ຮັ່ງດ່າຮັ່ງມາເດ້. ຈັ່ງຊັ້ນແຫຼ້ວ ບໍ່ຈັກຂອງແທ້ບໍ່ ຫຼວງປູ່ນ້ອຍນັ້ນນະເນາະ. ຈັ່ງວ່າຄວາມເຊື່ອມັນເຊື່ອມາຈາກຍອດ ເມື່ອບໍ່ມີນິບພານ ກໍເລີຍບໍ່ມີຫົນທາງແຫ່ງການເຖິງພະນິບພານ ແມ່ນບໍ່? ເຂົາຊິເອົາຫຍັງມາສອນ ເມື່ອເຂົາບໍ່ເດີນທາງ ບໍ່ມີມັກ ໝາຍເຖິງມັກມີອົງແປດນີ້ ບໍ່ເດີນທາງເຂົ້າສູ່ພະນິບພານ ກໍເລີຍບໍ່ໄດ້ເວົ້າເລື່ອງພະນິບພານ ກໍເລີຍບໍ່ໄດ້ຄຸຍເລື່ອງມັກມີອົງແປດ ຫົນທາງສູ່ນິບພານ. ກໍເວົ້າຕັ້ງແຕ່ເລື່ອງຊິຫຼອກລວງເອົາເງິນຄົນ. ບາງພວກເອົາໂອ່ງນ້ຳນ້ອຍໃສ່ລົດໃສ່ບາດໄປນຳເນາະ ເປີດແຫຼໄດ້ບາດນີ້ ສີດນ້ຳມົນໄປທົ່ວທີບທົ່ວແດນ ຝ່າຍຜູກແຂນດ້າຍແດງດ້າຍຂາວ ສີເຫຼືອງ ສີ ຖັກຢ່າງສວຍງາມອີກ 5 ບາດ 10 ບາດ ແລ້ວກໍພວກທີ່ຍ່າງນຳຂ້າງລົດ ຫຼືຍ່າງໄປກ່ອນນັ້ນ ກໍເອົາບາດພະນັ້ນໄປຄ້ອງໃສ່ຄໍ ຍ່າງເຂົ້າຕະລຸ່ມຕະລ່າງເຮືອນນັ້ນເຮືອນນີ້ ບັກຫ່ານັ້ນກໍລາຍຢູ່ຫັ້ນແຫຼະບາດ ນັ່ງຢູ່ທ້າຍລົດນັ້ນ ແຫຼຢູ່ຫັ້ນແຫຼະ ໂອ້ຍ ນີ້ແຫຼ້ວ ຄວາມເຊື່ອມກໍເຊື່ອມມາຈາກພວກນີ້ ຈັກວ່າລະ ແຕ່ຊິວ່າເຊື່ອມຈິງໆ ຖ້າລອງເຄັ່ງຄັດໃນຂໍ້ວັດປະຕິບັດທຸກອົງເບິ່ງດູ ແມ່ນບໍ່ລະ? ມັນບໍ່ເຊື່ອມເດ້ດຽວນີ້. ຜູ້ໃດໄປວັດໃດກໍຊ່າງ ເວົ້າຕົງແຕ່ເລື່ອງມັກຜົນນິບພານໂລດ. ຊານໜຶ່ງ ຊານສອງ ສາມ ສີ່ ຫ້າ ຫົກ ເຈັດ ແປດ ສະມາບັດແບບນີ້ ວາງຈິດແບບນີ້ ປີຕິເປັນແບບນີ້ ນິມິດແບບນີ້ ຄວນລະແບບນີ້. ບໍ່ເວົ້າເຖິງເລື່ອງບວງສວງບູຊາ ບໍ່ເວົ້າເຖິງເລື່ອງແຕ່ງແກ້ ບໍ່ເວົ້າເຖິງເລື່ອງສະເດາະເຄາະເລີຍນີ້. ເຂົາຮອດບໍ່ຮູ້ເລີຍຕົວແນວນັ້ນ ແມ່ນບໍ່ລະ? ເວົ້າເລື່ອງຂອງຈິດເຈດຕະນາ ການກະທຳແບບນີ້ໄດ້ຮັບຜົນແບບນີ້ ໂທດແບບນີ້ ການກະທຳບຸນນີ້ເປັນບຸນແບບນີ້ ເປັນຫົນທາງສູ່ພະນິບພານ. ລອງເວົ້າແຕ່ແນວນີ້ເບິ່ງດູນີ້ ເຂົາຊິຄິດອອກຢູ່ບໍ່? ໄດ້ຕົວດີບໍ່ນີ້ ເຂົາຊິຄິດອອກຢູ່ບໍ່? ຄິດອອກເດ້ນີ້. ເອົາທຸກວັດໂລດນາ ລອງເບິ່ງນາ ມັນຊິໄປໃສ? ຊິເອົາຫຍັງມາເຊື່ອມບາດນີ້? ຄົນກໍເກີດຄວາມຮັກຄວາມເມດຕາເຊິ່ງກັນແລະກັນ ຊ່ອຍເຫຼືອເພິ່ງພາເຊິ່ງກັນແລະກັນຕົວະ. ອັນນີ້ ໂອ້ຍ ແບ່ງພັກແບ່ງພວກໄປທົ່ວທີບທົ່ວແດນ. ເພາະວ່າພິກສຸສົງບໍ່ ເອົາ ພຸດທະເຈົ້າເພິ່ນກໍເວົ້າມາກ່ອນນີ້ ຄວາມເສື່ອມແຫ່ງສາສະໜາກໍເສື່ອມມາຈາກພຸດທະບໍລິສັດສີ່ນີ້ລະ ພິກສຸກ່ອນເດ້ ຮູ້ຈັກບໍ່ລະ? ເສື່ອມຈາກພິກສຸເດ້ກ່ອນ. ນັ້ນແຫຼະ ຈັ່ງຊັ້ນຕົວະ ພິກສຸບໍ່ມີນິບພານ ບໍ່ເຫັນນິບພານ ບໍ່ຮູ້ເລື່ອງຂອງພະນິບພານ ກໍເລີຍບໍ່ເວົ້າເລື່ອງຫົນທາງເຂົ້າສູ່ພະນິບພານ ແມ່ນບໍ່ລະ? ແຕ່ວ່າເວົ້າເລື່ອງອັນເງິນສ້າງກຳແພງແກ້ວ ເວົ້າເລື່ອງອອກບຸນບັ້ງໄຟເດີນີ້ ເວົ້າບາດນີ້. ມື້ເຮົາຊິເອົາບຸນກະຖິນຂຶ້ນຈັກຄ່ຳ ມື້ໃດ ວັນທີເທົ່າໃດ ຈ້າງຫຍັງ ຈ້າງໝໍລຳ ໝໍລຳອົ້ວ ໝໍລຳຄູລູນາງອົ້ວຄຳພູນເນາະ ຈ້າງໜັງ ຈ້າງໝໍລຳ ອັນນັ້ນອັນນີ້ ຂາຍຂອງເຕັມວັດເຕັມວາຢູ່. ນັ້ນແຫຼະ ຈັ່ງຊັ້ນແຫຼ້ວ ພິມຊອງ ເດີນເລື່ອງຂົນຂວາຍຫາເອງ ນັ້ນລະລົດໄຖ ຮູ້ຈັກບໍ່ລະ? ແຈກເອງ ພິມເອງຫັ້ນນະ ນັ້ນລະລົດໄຖ ທີ່ຫຼວງປູ່ເພິ່ນວ່າ. ດຽວເພິ່ນຊິວ່າ ເພິ່ນວ່າ ວ່າເຮົາກໍວ່າ ເຮົາວ່າເອົາເອງກໍໄດ້ ແຕ່ເພິ່ນກໍວ່າຄືກັນນັ້ນແຫຼະ. ນັ້ນລະລົດໄຖ ແລ້ວກໍໄກ່ກວນພະ ເຂົ້າມາໃກ້ໆ ຫ້ວຍ ລົດໄຖຕົວນີ້ ໜີແມ້ຈາກນີ້ຕົວະ ບາດນີ້ ແມ່ນຄວາມເພິ່ນຕົວະ. ນັ້ນແຫຼະ ຈັກແມ່ນອີ່ຫຍັງ ໄປຫາລໍ້ເຂົາ ໃຫ້ເຂົາຢາກມາທຳ ລໍ້ເວົ້າເລື່ອງບຸນຢູ່ເດ້ ຫາກບໍ່ຮູ້ຈັກບຸນ ຈັກບໍ່ລະ? ບາງພວກກໍໄປເຊັນເອົາຂອງໃນຮ້ານເຂົາ ຕິດໜີ້ ເອົ້າ ເຈົ້າອາວາດອັນນັ້ນນະ ຫຼືໃນຫັ້ນແຫຼະ ໄປເຊັນເອົາຂອງນຳຮ້ານ ການກໍ່ສ້າງຕ່າງໆ ຢາກຊວຍຄັກຢູ່ດອກພວກນີ້ ໃຫ້ເຂົາເຊັນ ເຊັນແລ້ວບໍ່ຢາກຄືນເງິນໃຫ້ເຂົາເດ້ ແຕ່ວ່າຕົວະໄປໜ້າເດ້ ພວກນີ້ຕົວະຊ້ອນຕົວະ ໂກຫົກຊ້ອນໂກຫົກໄປເລື້ອຍ. ຖ້າເຂົາມາທວງຖາມແດ່ ເຂົາວ່າບໍ່ຢ້ານບາບບໍເດ້ ມັນເວົ້າໄປຫັ້ນເດ້ ຈັ່ງຊັ້ນແລ້ວ ໄປເຊັນເອົາຂອງອຸປະກອນກໍ່ສ້າງຕ່າງໆມາ ແລ້ວກໍບໍ່ໃຊ້ໜີ້ເຂົາເດ້. ພຸ້ນ ຄືສ້າງເອົາອັນວັດຖຸສະຖານນັ້ນມາເປັນເອົາໜ້າເຈົ້າຂອງຊື່ໆເດ້ ແຕ່ວ່າເບື້ອງຫຼັງນີ້ຈັກແມ່ນຫຍັງ ເລະເທະຂະໜາດເລີຍ. ແຖມຊ້ຳໄປວ່າ ຜ້າປ່າຈັ່ງເອົາເນາະ ເຫັນບໍ່ລະ? ກະຖິນຈັ່ງເອົາເນາະ ບຸນນັ້ນບຸນນີ້ຈັ່ງເອົາເນາະ ຫາກບໍ່ໃຫ້ເຂົາຈັກເທື່ອ. ຈັ່ງຊັ້ນແລ້ວ ມັນບໍ່ໄດ້ແມ່ນພະເດ້ ແຕ່ເປັນຈັ່ງຊັ້ນ ຮູ້ຈັກບໍ່ລະ? ລົດໄຖ ລົດໄຖຮ້າງ ມັນກໍຫາເລ່ຍໄລ່ຄຸຍກັນລະກັບຄະນະກຳມະການວັດ ເອົາຈັ່ງໃດດີເຮົາ ເອົາເຮືອນລະ 500 ເນາະ ກະຖິນປີນີ້ ນັ້ນ ເຫັນບໍ່ລະ? ຜິດທັງເບິດເລີຍ ໄປຄົ້ນ ຮຽກວ່າຂົນຂວາຍດ້ວຍຕົນເອງນີ້ ຜິດເບິດເດ້. ນັ້ນແຫຼະ ຜູ້ນຳນະ ຜູ້ເປັນພິກສຸນັກບວດ ນັ້ນແຫຼະຜູ້ເຮັດໃຫ້ເສື່ອມກໍເລີຍ ມັນບໍ່ແມ່ນຜູ້ອື່ນເດ້. ອຸບາສົກຍັງແຍກເປັນສອງຊະນິດປະເພດຢູ່ເດ້ ເອົາ ພິກສຸ ພິກສຸນີ ອຸບາສົກ ອຸບາສິກາ. ອຸບາສົກຜູ້ປະຕິບັດທຳກັບຜູ້ໄມ່ປະຕິບັດທຳ ມັນຕ້ອງແຍກອອກເປັນສອງສ່ວນ ເຂົ້າໃຈບໍ່ນີ້? ຜູ້ປະຕິບັດທຳເຂົາຮູ້ດີ ຜູ້ໄມ່ປະຕິບັດທຳນີ້ທີ່ມັນບໍ່ຮູ້ຈັກຫຍັງ ກະເສື່ອມນຳພວກຈັ່ງຊີ້ແຫຼະ. ເອົາໄປເວົ້າໄປໃນທາງທີ່ລົບ ແມ່ນບໍ່ລະ? ຜູ້ປະຕິບັດທຳຈິງໆບໍ່ເວົ້າເດ້ ມີແຕ່ຊັກຈູງຊັກຊວນເນາະ. ພິກສຸນີ້ເຫັນບໍ່ ເສື່ອມພຸດທະບໍລິສັດສີ່ ເພິ່ນວ່າ ພິກສຸນີກໍຫັກອອກຊະ ມັນເສື່ອມໄປແລ້ວລະຫັ້ນນະ ເຫຼືອແຕ່ພິກສຸນີ້ແຫຼະ ພວກບວດພິກສຸທັງຫຼາຍ ບໍ່ສຶກສາທຳມະ ບໍ່ເຂົ້າໃຈແກ່ນແທ້ຂອງຊີວິດຄວາມຈິງ ບໍ່ສຶກສາ ບໍ່ປະຕິບັດເພື່ອໃຫ້ເຖິງພະນິບພານ. ເມື່ອບໍ່ເຫັນພະນິບພານ ກໍບໍ່ເວົ້າເລື່ອງທາງຂອງພະນິບພານນັ້ນຕົວະເນາະ. ມັກມີອົງແປດ ເດີນທາງໄປນິບພານ ກໍມັນມີອີ່ຫຍັງ? ເພິ່ນກໍເວົ້າເອົາບໍ່ໄດ້ຫຼາຍເດ້ ທຸກ ສະມຸໄທ ນິໂຣດ ມັກນີ້ໜຶ່ງເດ້ ມັນບໍ່ໄດ້ເວົ້າຫຼາຍເດ້ລະ ຄວາມຈິງກໍເດ້. ອັນພວກໄປຫາຕົວະຂາຍຂອງ ຝ່າຍຜູກແຂນເຂົານີ້ນະ ບາງພວກສັກຢັນ ກິນໝາກກິນພູ ຊົງເຈົ້າເຂົ້າຜີ ຕະກີ້ກໍມີນະເມົາ ແຕ່ວ່າອົງດຳມັນມາວະ ຕະກີ້ມັນກໍບວດມະຫານິກາຍເດ້ ສັກລິງສັກລາຍ ຄ້ຽວໝາກ ອັນປູນກັດປາກມັນເປີກເປີນເບິດແຕ່ລະມື້ ທຳທ່າງາມງາມງາມໃສ່ເຂົາ ໃສ່ເຂົາ ມັນທຳທ່າເອົາເດ້ຄວາມຈິງ ມັນບໍ່ແມ່ນຄວາມຈິງເດ້ ກະເປົ່າເຂົາ ບັດນີ້ກໍໄປລ້າງປາກອອກພໍແຫ້ງ ແສບເບິດໃນປາກມັນນັ້ນ. ເອົາຖາມມັນເບິ່ງ ຖ້າບໍ່ແມ່ນ ມັນຕົວະເອົາເງິນເຂົາແໝ ທຳທ່າອັນນັ້ນນີ້ ປູ່ພະຍານາກ ແລ້ວບັດນີ້ກໍເອົາໄມ້ເທົ້າພະຍານາກເຮັດສັກງຸມງະງຸມງະມາ ໂອ້ຍ ເກືອບມຶງຕາຍແລ້ວເນາະ ແລ້ວເດີ ມຶງບໍ່ລອດ ມຶງໄດ້ໄປເປັນແນວນັ້ນແນ່ໆ. ອົງດຳ ເອີ້ນອົງດຳ ຈັກມັນຊື່ວ່າຈັ່ງໃດດຸ ເອີ້ນແຕ່ອົງດຳ ພວກງູສິງ ພວກນີ້ ພວກຫາຕົວະຄົນ ຍຳໝາກຍຳພູແໝ ໂອ້ຍ ມັນແສບປາກມັນຄັກກະເດ້ ຄວາມຈິງ ມັນນັ່ງອົດເອົາ ທຳຕາສັ່ນງຶກໆ ງັກໆ ກໍ ອະໄລເຫຼີ ຢູ່ຫັ້ນ ແຕ່ຢາກຫົວຄືຫຍັງຢູ່ຊະ ນີ້ແຫຼະ ມັນກໍເສື່ອມນຳພວກຈັ່ງຊີ້ແຫຼະ ເຫັນບໍ່ລະ? ບາດຄົນໄປວັດນັ້ນ ເປັນໃດໄດ້ຕົວດີມາຢູ່ບໍ່? ເປັນໃດປູ່ພະຍານາກວ່າຈັ່ງໃດເດ້? ເຫັນບໍ່ລະ? ບໍ່ໄດ້ເວົ້າພະມຸງພິກພະພິກສຸສົງອັນນັ້ນນີ້ເດ້ ພຸ້ນປູ່ພະຍານາກພຸ້ນມັນເວົ້າເນາະ ໂອ້ຍ ມາຢູ່ນີ້ກູຕົ້ມກິນເບິດ ມາໂລດ ຢາກຖືກຕົ້ມເນາະ ນັ້ນແຫຼະ. ຖ້າວ່າເສື່ອມ ເສື່ອມກໍເພາະວ່າພິກສຸນັກບວດ ພະເສື່ອມກ່ອນພາຍໃນເດີ. ເສື່ອມຈາກນິບພານ ຈາກມັກຜົນ ເມື່ອບໍ່ມີຫົນທາງການປະຕິບັດແລ້ວ ຊິເອົາຄຳວ່ານິບພານມາຈາກໃສ? ບາງພວກມັນເວົ້າວ່າມັນເສື່ອມສຸດສະໄໝແລ້ວ ເບິດແລ້ວ ມີແຕ່ນຳພະເຈົ້າຜູ້ດຽວພຸ້ນຕົວະ. ມັນວ່າໄປຫັ້ນເດ້. ນັ້ນແຫຼ້ວ ຂາຍສະຫວັນ ເອົານະລົກຄູ່ພວກນີ້ ຈັ່ງຊັ້ນລະ ບວງສວງບູຊາ ຖວາຍຫົວໝູຫົວໝາໄປເດ້ບາດນີ້. ຜົນລະໄມ້ເທົ່ານັ້ນເທົ່ານີ້ ບູຊາໄປແລ້ວ ເຈົ້າແມ່ກວນອິມກວນຫຍັງໄປແລ້ວບາດນີ້. ມີແຕ່ຄຣີມກວນອິມໃສ່ໜ້າຂາວລະ. ພວກຜູ້ສາວເຖົ້ານີ້ກໍພໍຮູ້ຈັກ ພວກ 50 ນີ້ຮູ້ຈັກຢູ່. ແມ່ນ ຮູ້ຈັກຄຣີມເດ້ ຄຣີມທາໜ້າເດ້ ບໍ່ໄດ້ແມ່ນກວນອິມອີ່ຫຼີ ບໍ່ມີເດ້ ມີຢູ່ໃນປະເທດຈີນ ຮູ້ຈັກບໍ່ລະ? ພວກເຈົ້າຍຸດທະພົບ. ນັ້ນແຫຼະ ຄວາມເສື່ອມມາຈາກໃສ? ພິກສຸນັກບວດເດີ. ນີ້ແຫຼະຈຶ່ງວ່າເຮົາເນັ້ນ ເນັ້ນ ຖ້າພິກສຸທັງຫຼາຍສຶກສາພະວິໄນ ພະວິໄນຕັ້ງຢູ່ ມັກຜົນນິບພານກໍຍັງຕັ້ງຢູ່ ຈັກປານນີ້. ຈຶ່ງບອກວ່າຜູ້ໃດບວດເຂົ້າມານີ້ແລ້ວ ໃຫ້ພາກັນສຶກສາພະວິໄນສາກ່ອນ. ອັນເລື່ອງທຳມັນກໍຟັງມາພໍແຮງແລ້ວລະເນາະ ແຕ່ວ່ານີ້ມາຟັງເຄື່ອງຮັກສາຕົວເອງ ເພາະພະວິໄນເປັນເຄື່ອງຮັກສານັກບວດ ນັກບວດຈະຕ້ອງຮັກສາພະວິໄນ. ເມື່ອຮູ້ຂໍ້ວັດປະຕິບັດຂອງຕົນແລ້ວ ການພູດການກະທຳຕ່າງໆ ມັນກໍບໍ່ອອກນອກລູກນອກທາງໄປທາງທີ່ຊັກຊວນຜູ້ອື່ນໃຫ້ໄປສັດທາອັນໄມ່ໃຊ່ຂອງຈິງນັ້ນຕົວະ. ອັນນີ້ບໍ່ແມ່ນຕິ. ເທື່ອດຽວກໍວ່າ ປູ່ພະຍານາກມານິມິດ ແມ່ນບໍ່ຊັ້ນ? ທັງປູ່ທັງຍ່ານັ້ນແຫຼະ ເຂົາເວົ້າກັນ ມານິມິດໃຫ້ສ້າງອັນນັ້ນຢູ່ຫັ້ນ ສ້າງອັນນີ້ຢູ່ ຕົວະເອົາເງິນເຂົາ ຊິມີຫຍັງ? ພວກນັ້ນ ແລ້ວກໍໃຫ້ຄົນນັ້ນໄປລອດທ້ອງ ໄປລອດທ້ອງ ຫົວຕຳຫົວແຕກກໍມີ ຫົວຕຳທ້ອງນາກ ທ້ອງປູນນັ້ນແຫຼະ. ຄົນສ້າງຂຶ້ນທັງເບິດເດ້ນັ້ນນະ ໃຫ້ຈັກວ່ານະ. ຖ້າຊິເວົ້າເຖິງນາກຈິງໆ ເຂົາຍັງມີຄວາມນ້ອຍອົກນ້ອຍໃຈຂອງເຂົາ ທີ່ເຂົາບໍ່ໄດ້ເກີດເປັນມະນຸດ. ເຂົາບໍ່ໄດ້ມີອາການຄົບ 32 ຮຽກວ່າຖ້າເວົ້າເປັນອະພະບຸກຄົນ ບໍ່ອາດສາມາດບັນລຸມັກຜົນນິບພານໄດ້. ທີ່ເຂົາມາຢູ່ດຽວນີ້ນັ້ນນະ ມາອາໄສໂມທະນາສາທຸໃນສ່ວນບຸນສ່ວນກຸສົນ ຜົນທານກຳດີຕ່າງໆ. ເວລາທຳວັດທຳວາຊິຊາບລາບມານີ້ ມາຫຍັງ? ມາເພື່ອໃຫ້ເກີດຄວາມຊຸ່ມເຢັນໃນຈິດຕົວເອງ ເພື່ອທີ່ສັ່ງສົມບຸນ ເພື່ອທີ່ເກີດເປັນມະນຸດ. ຄວາມຂອງເຂົານັ້ນນະ ບໍ່ໄດ້ໄປດົນບັນດານຫຍັງໃຫ້ໃຜໄດ້. ນັ້ນແຫຼະ ອັນພວກອັນພາສ້າງ ຈັກມັນເຫັນຈັກເທື່ອບໍ່ເນາະ? ມັນເຫັນຢູ່ບໍ່? ມັນມີແຕ່ພາກັນວ່າໄປ ຕົວະຄົນໄປຊື່ໆເດ້ນັ້ນນະ. ນັ້ນ ບາງພວກກໍສັກລາຍ ບາງພວກກໍອີ່ຫຍັງ ຄາຖາລຽກຊັບ. ມັນຈະໄປລຽກເອົາຈາກໃຜດຽວນີ້? ປານນັ້ນຄັນວ່າເມດຕາ ຄັນມີແນວວ່າລຽກຊັບຢູ່ເນາະ. ໄຫຼມາເທມາ ຄົນຮັກຄົນຫຼົງໄຫຼ. ເບິ່ງ ມັນທຳມະດາໄປບັງຄັບຜູ້ອື່ນມາຫຼົງໄຫຼອີກ. ນັ້ນ ຈັ່ງຊັ້ນແລ້ວ ຖ້າຄົນທຳມະດາເຮັດນະ ບໍ່ເປັນຫຍັງ ນັ້ນຄືອາຊີບ ຮູ້ຈັກບໍ່? ຄືເຂົາຂາຍຂອງນັ້ນແຫຼະ ຂາຍຂອງໄປຕົວະ ຕົວະມັນຈັ່ງໄດ້ຂາຍ. ໄປສຶກ ໄປຂ້າ ຮູ້ຈັກບໍ່? ໄປສຶກນີ້ໄປຂ້າລ້າງທຳລາຍເດ້. ໄປຄ້າໄປຂາຍຕ້ອງໄປຕົວະ ໄປໂກຫົກຫັ້ນນາ ມັນຈັ່ງຊິເປັນກຳໄລ. ຖ້າຊິບອກຕົງໆ ຊື້ມາ 2 ບາດ ຂ້ອຍເອົາເທົ່ານັ້ນເດ້ ມັນກໍບໍ່ວ່າແລ້ວເນາະ. ຊື້ມາ 2 ບາດ ກູກໍຊື້ 5 ບາດ ຂ້ອຍໄດ້ 50 ສະຕາງໜຶ່ງດອກ ກໍວ່າໄປ ຄືກັນ. ຖ້າຄາລະວາດເຮັດ ບໍ່ເປັນຫຍັງ ມັນເປັນອາຊີບ. ຄືເຂົາຂາຍພະນີ້ ຄາລະວາດ ຂາຍອີ່ຫຍັງຕ່າງໆ ທີ່ເຂົາຂາຍກັນນັ້ນແຫຼະ ຂອງຂັງຂອງເຄິງນະ ມັນເປັນອາຊີບເຂົາ ກໍຄືພວກຂາຍປູຂາຍປານຳຕະຫຼາດນັ້ນແຫຼະ. ເຫັນບໍ່ ຕະຫຼາດນັດພະ ຕະຫຼາດນັດພະລຸ້ນນັ້ນລຸ້ນນີ້ ເຂົາມີເບິດເນາະ ເປັນອາຊີບ. ຄືກັນຕົວະ ເຂົາຂາຍປາທູ ຂາຍປາໝຶກແຂ່ງກັນນະ. ອັນນີ້ປາທູ ອັນນີ້ປາໝຶກ ອັນນີ້ປາແຫ້ງ ອັນນີ້ປາຈິໂກະ ອັນນີ້ປາອີຮື ຮູ້ຈັກບໍ່ນີ້? ອັນນີ້ກຸ້ງ ອັນນີ້ກໍລຸ້ນນັ້ນລຸ້ນນັ້ນລຸ້ນນັ້ນ ເຫັນບໍ່? ມັນຕ່າງກັນຢູ່ບໍ່? ມັນບໍ່ໄດ້ຕ່າງກັນເດ້. ຜູ້ນັ້ນຂາຍດີກວ່າກໍສູນໃນກັນ ປະບາດນີ້ ຫາວິທີກັ່ນແກ້ງກັນ ຂອງເມືອງປອມ ຂອງນັ້ນນີ້ກໍວ່າເດ້. ພະແມ່ນເຈົ້າຊິເອົາຂີ້ດິນມາປັ້ນມາປ້ຳ ແທ້ເບິດນັ້ນແຫຼະ ແຕ່ຄົນທີ່ມັນປອມ ຈັກບໍ່ລະ? ຊັ້ນແຫຼະ ເປັນອາຊີບເຂົາ. ພວກເຂົາສົ່ງຜີ ເຂົາເຈົ້າສົ່ງຜີຕ່າງໆ ກໍເປັນອາຊີບເຂົາ. ສະເດາະເຄາະ ສະເດາະເປັນອາຊີບເຂົາ ສັກລິງສັກລາຍເປັນອາຊີບເຂົາ ບໍ່ແມ່ນອາຊີບພະ ຈັກບໍ່ລະບາດນີ້? ບໍ່ແມ່ນອາຊີບຂອງພິກສຸນັກບວດ ເອີ້ນເດຍລະສານວິຊາ. ພວກຈັ່ງຊັ້ນນະ ເວລາຄຸຍກັນກໍຄຸຍກັນເປັນເດຍລະສານຄາຖາ ຄຸຍກັນເລື່ອງທຳມາຫາກິນແບບໂລກ. ຄົນທາງໂລກເຂົາຄຸຍກັນ ປູກອ້ອຍງາມບໍ່? ໃສ່ປຸ໋ຍຫຍັງ? ໄດ້ເຂົ້າຫຼາຍບໍ່? ກໍໄປເວົ້ານຳເຂົານັ້ນແຫຼະ ແມ່ນບໍ່ລະ? ເປັນຈັ່ງໃດຫາກິນມື້ນີ້ໝານບໍ່? ໄດ້ຫຼາຍບໍ່? ນາຕົງໃດມີປາດຸກຫຼາຍ ນາຕົງໃດມີເປັນນັ້ນເປັນນີ້ ຫ້ວຍຕົງໃດມັນເປັນແບບນັ້ນແບບນີ້ ນັ້ນແຫຼະ. ເรีຍກວ່າຕິລະສານຄາຖາ ຄຸຍກັນເລື່ອງອາຊີບທາງໂລກໆ. ບາດນີ້ລະເດຍລະສານວິຊາຄືຫາກິນ ອັນນັ້ນ ແບບນັ້ນ. ບັດມື້ພິກສຸສົງເຮັດ ມັນກໍເສື່ອມຈາກຄວາມຈິງ ຄົນຜູ້ອື່ນເສື່ອມ ຮູ້ຈັກບໍ່ລະ? ທຳມະຈິງໆ ບໍ່ມີເສື່ອມ ບໍ່ມີຕາຍກໍແລ້ວກັນ ແຕ່ວ່າບໍ່ມີຜູ້ນຳເອົາຄວາມຈິງອອກໄປເຜີຍແຜ່ ເອົາແຕ່ຄວາມຫຼອກຄວາມລວງ ເພື່ອໃຫ້ເກີດຕົວເອງນັ້ນໄດ້ເງິນໄດ້ລາບສັກກາລະ. ມັນແມ່ນແນວຢູ່ບໍ່ຊັ້ນ? ໃສ່ຜ້າເຫຼືອງເຂົ້າກໍເອົາຫົວລືສີມາໃສ່ ເອົາຫົວເສືອມາໃສ່ ເອົາຫົວລິງມາໃສ່ ແມ່ນບໍ່ລະ? ເອົາຫົວເສືອມາໃສ່ ເອົາຫົວພະຍານາກ ພະຍາງູມາໃສ່ ແມ່ນບໍ່ລະ? ນັ້ນແຫຼ້ວ ບາດນີ້ຄືຄົນມາປະຕິບັດທຳໝ່ອງຫັ້ນໝ່ອງນີ້ ຖາມກັນ ໄປວັດໃດ ໄດ້ຕົວດີບໍ່? ເອົາຕົວດີມາຝາກແດ່ເດີ. ເພິ່ນອັນສະເດາະເຄາະຢູ່ບໍ່ຫື? ເພິ່ນຜູກແຂນຢູ່ບໍ່? ເພິ່ນລົດນ້ຳມົນຢູ່ບໍ່? ແມ່ນບໍ່ລະບາດ? ເພິ່ນມີຂອງດີບໍ່? ນີ້ ຢາກໄດ້ແນວໄປພົກເບິ່ງດູນະ. ແລ້ວເສື່ອມຈາກໃຜຊັ້ນ? ບໍ່ແມ່ນເສື່ອມຈາກພວກນັກບວດ. ນັກບວດບໍ່ມີຂໍ້ວັດປະຕິບັດ. ຄຳວ່າວັດນີ້ ມັນເປັນຂໍ້ວັດປະຕິບັດ ວັດຕະລະເດ້ ຮູ້ຈັກບໍ່? ຂໍ້ວັດປະຕິບັດໃນການຊຳລະລ້າງກິເລດ ໃນການຊຳລະລ້າງຄວາມເຫັນຜິດຕ່າງໆ ຮູ້ຈັກບໍ່ນີ້? ວັດແປວ່າຈັ່ງຊີ້. ກໍຊິເວົ້ານັ້ນແດ່ ຄືວັດ 13 ແມ່ນໄໝ? ທຸດົງຄະວັດ 13 ແມ່ນໄໝ? ບິນທະບາດເປັນວັດ ສັນນິບາດເປັນວັດນີ້ແໝ ຫົ່ມຜ້າສາມຜືນເປັນວັດນີ້ແໝ ຈັກບໍ່ລະ? ຈັ່ງຊີ້ແຫຼະ ຫຼືຈະນັ່ງອາສະນະດຽວເປັນວັດ ວາງມືຫັດຖະບາດແລ້ວ ໄມ່ສັນອີກຕໍ່ໄປນີ້ໄປເປັນວັດນີ້ແໝ ຈັ່ງຊີ້ແໝ ແລ້ວຈັ່ງພິຈາລະນາອາຫານປັດຈະເວກຂະນະຕ່າງໆ ໃນວັດຖຸສີ່ ອາຫານ ຢາຮັກສາໂລກ ພິຈາລະນາແບບໃດ ເຄື່ອງນຸ່ງຫົ່ມ ພິຈາລະນາແບບໃດ ທີ່ຢູ່ອາໄສ ພິຈາລະນາແບບໃດ ອັນນີ້ແຫຼະເປັນວັດແໝ ຫຼືວ່າທຸດົງຄະວັດໄປເດ້ ຊົງຊານຈະເລີນຊານແບບໃດ ພີ້ເດ້ ຈັກບໍ່ລະ ຈັ່ງແມ່ນວັດ ຂົ່ມຈິດອອກຈາກກາມແບບໃດ ພີ້ ນັ້ນແຫຼະ ຄຳວ່າວັດ ວັດອັນນີ້ ບໍ່ແມ່ນວ່າວັດນັ້ນວັດນີ້ ແຈກ ຕະກີ້ຈະຕຸຄາມລຳເທບມັນໄປໃສ ຕະກີ້ມັນຄືດັງແທ້ເນາະ ໂອ້ຍ ເຂົາເອົາຂີ້ໝາມາເຮັດກະຊື້ກັນຕະກີ້ ດຽວນີ້ມັນໄປໃສລະ? ມັນກໍຟາດຖິ້ມລົງນ້ຳທາງທະເລພຸ້ນເນາະ ຊັ້ນແລ້ວ ນີ້ແຫຼະ ພາເຂົາເຮັດທົ່ວທີບທົ່ວແດນ ແຕ່ວ່າຜູ້ພາເຮັດໜັກກວ່າໝູ່ຢູ່ແລ້ວລະ ຮູ້ຈັກບໍ່ນີ້ ໜັກກວ່າໝູ່ເດ້ ກໍເລີຍເປັນການເສຍໂອກາດກັບອັນອຸບາສົກອຸບາສິກາ ແທນທີ່ຊິໄດ້ນຳເອົາທຳມະ ເອົາຄວາມຈິງອອກໄປສະແດງແກ່ເຂົາ ໃຫ້ເຂົາຮູ້ແຈ້ງເຫັນຈິງຕາມຄວາມເປັນຈິງ ໃຫ້ເຂົາຝຶກຫັດປະຕິບັດ ເພື່ອໃຫ້ນຳຕົນເອງອອກຈາກຄວາມວຽນວ່າຍຕາຍເກີດ ອອກຈາກທຸກ. ທຸກຄົນເກີດມານີ້ກໍສະແຫວງຫາຄວາມສຸກ ຈຶ່ງຫາທາງເພື່ອໃຫ້ມັນພົ້ນທຸກຕົວະ ນີ້ກັບຕົວະເຂົາ ຫຼອກລວງເຂົາ ໃຫ້ເຂົາທຸກກວ່າເກົ່າ ທຸກກວ່າເກົ່າເດ້ນັ້ນ. ມີຄວາມເຊື່ອໝັ້ນວ່ານາກດົນບັນດານອີ່ຫຼີ ບັດນີ້ເລີຍດ່າພະສົງອົງເຈົ້າຜູ້ເພິ່ນເອົາຂອງຈິງອອກມາສະແດງ ແມ່ນບໍ່ລະ? ບາດນີ້ພິກສຸສົງກໍຄືກັນ ຖ້າເພິ່ນເວົ້າຄວາມຈິງ ເຈົ້າຂອງບໍ່ໄດ້ເຂົ້າ ບໍ່ທັນໄດ້ເຄີຍເຖິງຄວາມຈິງ ຄືເຂົາດ່າຫຼວງປູ່ນ້ອຍຈັ່ງຊັ້ນຈັ່ງຊີ້ແຫຼະ ເຮົາເບິ່ງຢູ່ເດ້ ພິກສຸສົງອົງໜຶ່ງຊິເປັນເຈົ້າອາວາດແມ່ງທາງໃດດອກ พูດเอาดีใส่ตัว เอาชั่วใส่คนอื่น ວ່າ ເອີຍ ບັກຫາມເອີຍ ເຂົາເຈົ້າເອົາຄວາມຈິງອອກມາສະແດງ ບໍ່ໄດ້ຮູ້ຈັກ ແມ່ນບໍ່ລະ? ມັນເຄີຍຢູ່ປ່າຢູ່ເຂົາຢູ່ບໍ່? ມັນເຄີຍໄປພາວະນາຢູ່ບໍ່ ບັກຫ່ານັ້ນແໝ? ມຶງມາສູ້ກັບກູນີ້ມາ ລູກເຂົາອີຫ່າໃດ ຈັ່ງຊັ້ນແຫຼະ. ເຈົ້າຂອງບໍ່ເຄີຍຝຶກຫັດ ບໍ່ເຄີຍປະຕິບັດ ບໍ່ເຄີຍເຂົ້າຊານ ບໍ່ຮູ້ຈັກວິຕົກວິຈານແບບໃດ ບໍ່ຮູ້ຈັກຊານ ໜຶ່ງ ສອງ ສາມ ສີ່ ສະມາບັດແປດ ບໍ່ຮູ້ຈັກນິມິດ ບໍ່ຮູ້ຈັກອະນິມິດ ບໍ່ຮູ້ຈັກອະວະກາດຂອງຈິດ ອະວະກາດຂອງໃຈເປັນໃດ ເພິ່ນສະແດງເລື່ອງຈັ່ງຊີ້ ເອົາລະບາດນີ້ ໄປຂວາງເຂົາລະເນາະ ແລະ ມາຂວາງໂລດກັບກູ ປາດຄໍແມ່ງເດ້ກູເນາະ ແລ້ວ ແຕ່ວ່າບອກພວກເຮົາໄວ້ ຢ່າປະໝາດເດັດຂາດນະ ຜູ້ເພິ່ນເອົາຂອງຈິງອອກມາສະແດງ ເພິ່ນອອກມາຈາກປ່າຈາກດົງ ອະໄລຈັ່ງຊັ້ນ ມີແຕ່ເວົ້າຂອງຈິງ ໃຫ້ລະຂອງປອມເບິດເດ້ລະ ແລ້ວເຮົາກໍທ່ຽວປົກປ້ອງ ຮູ້ຈັກບໍ່? ແລ້ວພວກເຮົາກໍປົກປ້ອງເພິ່ນທຸກໆຄົນ ຈັກວ່າລະ ຫາຍາກເດ້ ຜູ້ຊິເອົາແນວຈັ່ງຊັ້ນອອກມາສະແດງເນາະ ຍັງວ່າ ເທື່ອໜ້າຜູ້ໃດໄປກວນ ເຈີກູແນ່ ເຈີກູແນ່ນະ ເບິ່ງໂລດ ບໍ່ວ່າຊິຫົວໂລ້ນຫົວດຳ ຕີນຕຳປາກແມ່ງເບິດລະ ໃຜກໍເລີຍເນາະ ຕາສິນເຮົາ ແຕ່ວ່າຕາສິນພາຂັບລົດພາໄປ ໂອ້ຍ ໃຫ້ມີຈັກອົງລະເປັນຫຍັງ ພະດີເລີດປະເສີດນະເນາະ ອັນຂີ້ໆນັ້ນ ໂອ້ຍ ສາລະພັດ ທ່ຽວໃຫ້ແຕ່ເຂົາໄປຈັບ ເຫັນບໍ່ນັ້ນ ມັນບໍ່ໄດ້ຝຶກຫັດປະຕິບັດອີ່ຫຍັງເດ້ນັ້ນນະ ເຂົາດຽວເຂົາກໍຕວດພໍ້ອັນນັ້ນ ຕວດພໍ້ອັນນີ້ ໂອ້ຍ ຈັ່ງຊັ້ນແຫຼ້ວ ນັ້ນແຫຼະ ເລືອກເອົາເດີ ໃຜກໍດີ ເລືອກເອົາ ຊ້ຳມີຊີວິດຢູ່ ຫຼັງຈາກຕາຍໄປແລ້ວ ຮັບຜົນທີ່ຕົວເອງເຮັດໄວ້ເດ້ ນັ້ນແຫຼະ ສຳລັບຄົນ ບາດນີ້ ສຳລັບຄົນທີ່ປ່ວຍ ຄົນທີ່ດູແລຄົນປ່ວຍ ອັນຄຳເວົ້າປອບປະໂລມກັນນັ້ນນະ ອັນຄຳເວົ້າໃຫ້ກຳລັງໃຈກັນ ມັນເບິດແນວຊິເວົ້າແລ້ວລະ ເປີດທຳມະນີ້ໃຫ້ຟັງເນາະ ໃຫ້ເຂົາຍອມຮັບຄວາມຈິງໂລດ ຢ່າແລ່ນຫາໝໍຫາໝາທາງໃດທີ່ໃຫ້ເຂົາໄປສະເດາະເຄາະເລາະເລັດ ຜູກຄົງຜູກແຂນ ເປົ່າເສຍຄ່າແຕ່ງແກ້ຈັ່ງຊັ້ນຈັ່ງຊີ້ ເພື່ອໃຫ້ຫາຍໂລກຫາຍໄພຫຍັງເດີ ຮ່າງກາຍນີ້ເປັນພາຊະນະຮອງຮັບຄວາມເຈັບປວດ ຄວາມປ່ວຍທຸກຊະນິດ ແມ່ນບໍ່ຊັ້ນ? ວ່າມັນເວົ້າຫາແມ່ງຫຍັງນະ ພວກນັ້ນແໝ ໄປຈັດການມັນແໝ ມັນມາຫຍັງ ແຕ່ມັນມາບໍ່ປາກບໍ່ເວົ້າ ເປັນໄຄເດີເນາະ ພຸ້ນ ຢອກກັນເສີຍຢູ່ພຸ້ນ ຄົນປ່ວຍ ຄົນດູແລຄົນປ່ວຍ ບໍ່ຕ້ອງແລ່ນໄປຫາໝໍ ເພື່ອໃຫ້ໄລ່ຜີໄລ່ສາງ ໄປຫົດນ້ຳມົນອີ່ຫຍັງດອກ ເອົາທຳມະຂອງຈິງຂອງແທ້ເຂົາເຈົ້ານັ້ນເປີດໃຫ້ຟັງໂລດ ເກີດມາແລ້ວທີ່ຈະໄມ່ແກ່ໄມ່ເຈັບໄມ່ປ່ວຍ ໄມ່ມີ ເກີດມາແລ້ວທີ່ຈະໄມ່ຕາຍ ໄມ່ມີ ບໍ່ຕ້ອງໄປເວົ້າປອບໃຈ ບໍ່ຕ້ອງໄປເອົາໃຈກິເລດຕັນຫາຄົນປານນັ້ນ ຊັດມັນໂລດ ຮູ້ຈັກບໍ່ນີ້? ມັນຊິໜີໄປໃສ ມັນຊິໄປລີ້ຢູ່ໃສ ອັນຕົວປ່ວຍຕົວຕາຍນີ້ເນາະ ແລ່ນໄປຫາໝໍຜີ ເຂົາກໍວ່າຜີເຮັດ ແມ່ນບໍ່ຊັ້ນ? ແລ່ນໄປຫາ ໂອ້ຍ ຕ້ອງແຕ່ງແກ້ແນວນີ້ ໂດຍສະເພາະພວກພິກສຸນັກບວດ ຢູ່ເຮັດແນວນີ້ໜັກ ແມ່ນໄປຫາຄົນກໍຊ່າງ ຍາດໃຜກໍຕາມທີ່ເປັນມາ ເຂົາກໍຕົວະທວງ ເອົານັ້ນອອກຈາກເຮືອນເດີ ເອົາອັນນີ້ເຂົ້າໃນເຮືອນເດີ ແຕ່ງຂອງດຳ ແຕ່ງຂອງແດງ ແຕ່ງຂອງຂາວເດີ ໜັກກວ່າເກົ່າອີກ ພວກຫາກິນນຳຄົນປ່ວຍເດ້ນະ ຢາກວ່າລະ ແລ້ວຄົນດູແລຄົນປ່ວຍນີ້ ເປີດທຳມະຊັດໃສ່ໂລດ ຕາຍຄືເກົ່າຫັ້ນແຫຼະ ຢາກວ່າລະ ຈະໄປອັນ ເຂົາວ່າໝໍຢູ່ຫັ້ນຢູ່ນີ້ແຕ່ງແກ້ດີໆ ແມ່ນບໍ່? ແລ່ນໄປ ໂຊກວ່າເກົ່າ ໜັກກວ່າເກົ່າອີກເນາະ ໃກ້ຕາຍເລັວກວ່າເກົ່າອີກ ຈັ່ງຊັ້ນແຫຼ້ວ ທຳມະນັ້ນ ເປີດຟັງໂລດ ພວກປ່ວຍຕິດຕຽງ ຈົ່ມກໍຈົ່ມໂລດ ໄປຫຍັງ ຍ່າງອອກມາປິດບໍ່ໄດ້ຕົວະ ເປີດວັນໆໃສ່ໂລດ ໂອ້ຍ ອານິສົງການຟັງທຳນັ້ນ ມັນບໍ່ແມ່ນທຳມະດາເດ້ ບາດຈິດສຸດທ້າຍມັນຫາທີ່ເພິ່ງບໍ່ໄດ້ ມັນແລ່ນເຂົ້າ ພິຈາລະນາໃຄ່ຄວນທຳໄດ້ອີ່ຫຼີເດ້. ນັ້ນແຫຼະ ຮຽກວ່າວິມຸດຕາຍະຕະນະນີ້ ມັນມີຮອດເຫດຫ້າຢ່າງພຸ້ນເດ້ເນາະ. ການຟັງທຳ ຈົດຈຳຄຳບົດທຳ ແມ່ນຊິບໍ່ບັນລຸອີ່ຫຍັງກໍຕາມນະ ແຕ່ຖ້າໃຄ່ຄວນຕາມທຳ ຮູ້ແຈ້ງແທງຕະຫຼອດໂດຍຄວາມເຫັນເປັນຢ່າງດີນີ້ ໝາຍເຖິງເຂົ້າໃຈເລິກເຊິ່ງດີຢູ່ ແຕ່ວ່າກູວາງບໍ່ທັນໄດ້ໄດ້ ແມ້ຂະນະຕາຍໂດຍຫຼົງລືມສະຕິ ຈັກບໍ່ ບໍ່ລະລຶກນຶກເຖິງທຳ ມັນຍັງມີຜູ້ບອກ ແນະນຳໄປ ໄປຕາຍຢູ່ສະຫວັນ ເມື່ອໄປຢູ່ສະຫວັນຊັ້ນໃດຊັ້ນໜຶ່ງ ໃຄ່ຄວນທຳໂດຍຕົວເອງກໍສາມາດບັນລຸໄດ້. ອັນທີສອງຄືເທວະດາຄຸຍກັນເອງ ຈັກບໍ່ນີ້ ກໍບັນລຸໄດ້. ອັນທີສາມ ມີພິກສຸຜູ້ຊົງລິດໄປສະແດງທຳໃຫ້ຟັງ ບັນລຸໄດ້. ນີ້ແມ່ນມັນທຳມະດາເດ້ ຟັງໄປຟັງໄປນັ້ນແຫຼະ. ຖ້າຄົນທີ່ມີໃຈນ້ອມມາແດ່ຈັກໜ່ອຍແມ່ນຟັງໄປ ແລ້ວເພິ່ນກໍສອນລົມຫາຍໃຈພ້ອມ ສອນໃຫ້ຈັບລົມຫາຍໃຈພ້ອມ ແລ້ວກໍຟັງ. ຖ້າມັນຍອມຮັບ ເອົາ ໃນມື້ໜຶ່ງນັ້ນກໍເອົາ ໃນມື້ດຽວກ່ອນຊິຕາຍນີ້ ມັນຍອມຮັບແລ້ວບັດນີ້ ໂອ້ຍ ມັນແມ່ນຄວາມເພິ່ນເບິດນີ້ ຍອມ ເປັນວ່າໃຈມັນຍອມ ມັນຍອມແລ້ວ ຄວາມຄິດ ຄິດຫາຈັ່ງໃດກໍຊ່າງ ກູບໍ່ພົ້ນແນ່. ຍອມຮັບເດ້ບັດນີ້ ຟັງໄປນຳ ຊຶ້ງໃຈ ນ້ຳຕາໄຫຼໄປນຳ ນັ້ນແຫຼະ ດວງຕາເຫັນທຳ ຊຶ້ງໃຈ ນ້ຳຕາໄຫຼ ຂົນລຸກຂົນພອງ ຕະກີ້ກູຄືບໍ່ເຫັນແນວນີ້ ກູຄືບໍ່ຮູ້ຈັກແນວນີ້ ນັ້ນມັນຍອມເດ້ບັດນີ້ ມັນຍອມແລ້ວ ເພິ່ນກໍບອກ ເອົາ ຮູ້ລົມຫາຍໃຈເດີ ທຳຄວາມຮູ້ສຶກຢູ່ພຽງແຄ່ລົມຫາຍໃຈເຂົ້າ ຫາຍໃຈອອກນັ້ນແຫຼະ ມັນຊິລະງັບດັບເວທະນາ ຄືຄວາມຮູ້ສຶກຕ່າງໆ ອັນເປັນຄວາມຫວາດກົວ ພໍໃຈບໍ່ ບໍ່ພໍໃຈ ມັນຍອມຮັບຂອງມັນ ຕາຍໃນລົມຫາຍໃຈຊ້ຳ ໄດ້ອະນາຄາມີ ຫຼື ອະລະຫັນພຸ້ນເດ້ ບໍ່ທຳມະດາເດ້. ແຄ່ຊົ່ວຂະນະນັ້ນແຫຼະ ຄືນາຍໂຈລະຄາດ ນາຍໂຈລະຄາດ ວ່າຕາຍ ເຂົາເຈົ້າບັນທຶກໄວ້ວ່າເຂົ້າສູ່ອະນາຄາມີແໝ ເຮົາບໍ່ວ່າແລ້ວ ເຮົາວ່າອະລະຫັນພຸ້ນແຫຼ້ວ. ນັ້ນແຫຼະ ນາຍໂຈລະຄາດ ຟັງທຳພະສາລີບຸດນີ້ ນັ້ນແຫຼ້ວ. ບັດນີ້ອີ່ຫຍັງໃນພະຄຸນະສູດ ໂອ້ຍ ມັນຫຼາຍຄັກໂພດ. ພະພັກຄຸ ອັນນັ້ນ ພຸດທະເຈົ້າເພິ່ນປ່ວຍ ອັນນັ້ນ ພຸດທະເຈົ້າມາເຊັດຕົນເຊັດໂຕໃຫ້ ເກີດຄວາມຊຸ່ມເຢັນໃນຫົວໃຈເຈົ້າຂອງ ມັນເກີດຄວາມຮູ້ສຶກຜ່ອນຄາຍ ເພິ່ນກໍສະແດງທຳໄປ ສະແດງທຳໄປ ເຊັດໄປນຳ ເວົ້າສະແດງທຳໄປນຳເດ້. ຫຼັງຈາກນັ້ນບໍ່ນານມາ ຕາຍຊ້ຳ ໄດ້ອະລະຫັນແໝ. ໂອ້ຍ ມັນຫຼາຍໂພດດອກ. ແລ້ວອະນາພິນທະກະເສດຖີນີ້ ເພິ່ນກໍປ່ວຍ ເພິ່ນກໍ ອົງນັ້ນມາເທດໃຫ້ຟັງ ອົງນີ້ມາເທດໃຫ້ຟັງ ພຸ້ນເດ້ລະ. ຈັ່ງຊັ້ນເດ້ ວ່າບໍ່ແມ່ນເທດຕອນຕາຍເດ້ ເທດຕອນປ່ວຍຢູ່ນີ້ແຫຼະ ກ່ອນທີ່ຊິຕາຍນີ້ເດ້. ແລະອີ່ຫຍັງອີກ ທຳມິກະອຸບາສົກອີກ ແມ່ນວ່າຊັ້ນ. ເທວະດາຊາບລາບຢູ່ ຖ້າເອົາ ດຽວຟັງທຳຈົບກ່ອນ ເອົາ ພະມາເທດ ບໍ່ເຂົ້າໃຈທັງລູກ ພະກໍບໍ່ເຂົ້າໃຈຄືກັນ ພາກັນເມືອກັບວັດ ໄປນິມົນມາເຖິງສອງຄັ້ງສາມຄັ້ງພຸ້ນຕົວະ. ສຸດທ້າຍແລ້ວກໍ ລູກວ່າພໍ່ເປັນບ້າ ກໍເລີຍເອົາດອກໄມ້ພວງມາໄລມາ ໂຍນໄປເບິ່ງຫັ້ນເອົາວ່າຊັ້ນ ໂຍນໄປ ໄປຄ້ອງປັບ ຕາຍປັບຊ້ຳຫາມື້ນີ້. ກໍພຸ້ນໄດ້ແລ້ວ ຂຶ້ນໄປສະຫວັນຊັ້ນດາວະດຶງ ມັນກໍໜ້ອຍໂພດ ແທນທີ່ຊິໃສ່ບັກສູງໆກວ່ານັ້ນ ໄປສູງກວ່ານັ້ນກໍໄດ້. ແຕ່ວ່າຢາກໃຫ້ລູກພິສູດຊື່ໆ ໂດຍໂຍນໄປນັ້ນ ມັນກໍໄປຫ້ອຍຄ້າງຢູ່ກາງອາກາດ ແຕ່ວ່າຕາເຂົາບໍ່ເຫັນນຳ. ຂອງຜູ້ນີ້ເພິ່ນຍອມຮັບທຳແລ້ວ ວ່າຈິດເພິ່ນວາງອອກ ຢູ່ໃນທຸຕິຍະຊານຊ້ຳຕົວະ ຫຼືປະຖະມະຊານຊ້ຳຕົວະນັ້ນ ເພິ່ນໄປປັບສ່ຳນັ້ນ ຈັກບໍ່ລະ? ເພິ່ນອະທິບາຍນັ້ນນາ ນັ້ນນາ ເຫັນບໍ່? ນີ້ຄືວິຕົກ ຄືອະທິບາຍຢູ່ນັ້ນ. ຈັ່ງຊັ້ນລະປັບໄປແລ້ວ ແຕ່ວ່າຂາດ ບໍ່ຂາດດອກ ເພິ່ນບໍ່ລົງມາກໍແລ້ວກັນ. ຄົນພວກນີ້ສັ່ງສົມສຸຕະມະຍະປັນຍານີ້ເກີດເຕັມທີ່ຂອງເພິ່ນແລ້ວ ເມື່ອເຂົ້າໄປຢູ່ສະຫວັນຊັ້ນນີ້ ໃຄ່ຄວນທຳ ແລ້ວກໍມີຄວາມຮູ້ແຈ້ງແທງຕະຫຼອດ ໃນຄວາມໝາຍແຫ່ງທຳຢ່າງເລິກເຊິ່ງ ບັນລຸເອົາເອງຢູ່ໃນຂ້າງບົນກໍໄດ້ ຢູ່ຈາຕຸມກໍບັນລຸໄດ້ ຢູ່ດາວະດຶງກໍບັນລຸໄດ້ ຍາມາ ດຸສິດ ໄດ້ເບິດ ຄົນທີ່ຟັງທຳໄວ້ແລ້ວ ເຂົ້າໃຈບໍ່ນີ້? ມີແຕ່ສູງຂຶ້ນ ສູງຂຶ້ນ ສູງຂຶ້ນ ຫຼືບາງຄົນກໍບັນລຸກ່ອນ ຄືຂ້າມຂັ້ນໄປເລີຍກໍໄດ້ ເຫັນບໍ່ລະ? ຊັ້ນແລ້ວ ຈຶ່ງບອກວ່າຄົນເຝົ້າຄົນປ່ວຍເດີ ນີ້ເວົ້າຫຍັງກໍຊ່າງ ເປີດທຳມະສວນໂລດ ຮູ້ຈັກບໍ່ລະ? ຄົນປ່ວຍໄປໄດ້ ຢູ່ເຮືອນຫັ້ນນາ ຖ້າຢູ່ໂຮງບານດຽວມັນຊິຫຼາຍຢ່າງ. ຖ້າເພິ່ນມີຄົນນ້ອມໃສ່ຢູ່ແລ້ວກໍບໍ່ມີບັນຫາ ເໜັບໃສ່ຫູໂລດ. ບໍ່ຕ້ອງໄປເອົາອົກເອົາໃຈໂອອີ່ຫຍັງກັນດອກ. ດຽວກໍເຊົາແລ້ວ ດຽວກໍເຊົາແລ້ວເນາະ. ເອົາທຳມະ ເອົາຂອງຈິງຊັດໂລດ ເຮັດຈັ່ງໃດກໍຕາຍ. ເຈົ້າເຈັບເຈົ້າປວດ ຜູ້ໃດຮອງຮັບຄວາມເຈັບປວດເຈົ້າໄດ້? ຈົ່ມຫາສະແຕກຫຍັງ? ຈົ່ມແລ້ວມັນເຊົາຢູ່ບໍ? ຕົບປາກເດ້ນີ້ກໍວ່າໄປເນາະ ແທັກຊີ ຈັ່ງຊັ້ນຕົວະເນາະ. ເຮົາກໍເຄີຍເຝົ້າພໍ່ເຮົາຢູ່ເດ້ລະ ກູໜາວ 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 ດຶງຜ້າຫົ່ມອອກ ສາດນ້ຳແຂງໃສ່. ເປັນຈັ່ງໃດ? ຜູ້ໃດຮອງຮັບຄວາມຮູ້ສຶກໄດ້ບໍ່? ຄົນບາບໂລດເດ້ ຊັດຈັ່ງຊັ້ນໂລດເດ້. ຮ້ອນ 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 ເອົາຜ້າຫົ່ມຖືໄວ້ ທຳມະດາບໍ່? ນັ້ນແຫຼະສະແດງທຳ ຈັກບໍ່ລະ? ບໍ່ໄດ້ໂອເອົາໃຈເດ້ ຕາຍຄືເກົ່າໂລດເດ້. ກໍຕາຍແລ້ວເດ້ລະ ຕາຍອີ່ຫຼີບາດນີ້. ຕາຍເທື່ອນັ້ນຍັງວ່າເອົາຄືນມາໃຫ້ໂອກາດສັກປີໜຶ່ງ. ໂອ້ຍ ເຂົາແມ່ນຢຳອີ່ຫຼີເດ້. ເວລານີ້ຊິໄປເອົາເດີ ແມ່ນຄວາມເຂົາເບິດ ທີ່ເຮົາໄປອັນຄືນມາໄວ້ນັ້ນ. ນັ້ນແຫຼະ ເຖິງເວລາເຂົາກໍມາເອົາອີ່ຫຼີແມ. ແຕ່ວ່າໃຄແນ່ ໄປທາງສູງມາແກ້ໂຕໄດ້ຢູ່. ເຂົ້າວັດນີ້ ເຂົ້າໄປຫຍັງ? ໄປກິນເຫຼົ້າ ຊິໄປມີອີ່ຫຍັງ? ໄປກິນເຫຼົ້າ ໄປຮັກສາຄວາມສະຫງົບ ວ່າເດ້. ຕາຂອງນັ້ນແຫຼະເປັນຜູ້ເຮັດໃຫ້ບ້ານເມືອງແບບ ເຮັດໃຫ້ມັນບໍ່ໄດ້ສະຫງົບ ຮູ້ຈັກບໍ່ລະ? ນັ້ນແຫຼະ ລາວບໍ່ໄດ້ໄປປອບປະໂລມເດ້. ອະທິບາຍໃຫ້ມັນເຂົ້າໃຈຄວາມຈິງໂລດນາ. ພວກເຮົາເຂົ້າໃຈແຕ່ບໍ່ປ່ວຍຊິ ຫັ້ງດີຕົວະເນາະ ແມ່ນບໍ່? ເຮົາຍອມຮັບໄວ້ພໍແຮງແລ້ວເດ້ ວ່າມັນຊິປ່ວຍ ຍອມຮັບໄວ້ແລ້ວ ວ່າມັນຊິຕາຍນະ. ເຮົາບໍ່ໄດ້ຂັດຂືນດີ້ນລົນເດ້. ເອົາ ໃຫ້ມີວິທີສະຫງົບລະງັບຕົວເອງໄດ້ ດ້ວຍຄວາມເຈັບປວດໄດ້ ເຮົາກໍຊົງຊານຈະເລີນເຮົາ ຈະເລີນຊານເອົາຕົວະ ເປັນຜູ້ຄ່ອງໃນການເຂົ້າສູ່ປະຖະມະຊານມັ່ງ ທຸຕິຍະຊານ ຕະຕິຍະຊານມັ່ງ. ຄົນທີ່ເຂົ້າຊານໄດ້ ຊົງຊານໄດ້ລັກສະນະນີ້ ຮູ້ຈັກບໍ່? ມີໂອກາດບັນລຸຂ້າງບົນອີກ ຈັກບໍ່ນີ້? ຟັງທຳ ສະແດງທຳ ຟັງທຳແລະສະແດງທຳ ຫຼືໃຄ່ຄວນພິຈາລະນາທຳ ເພິ່ນເອີ້ນສັດຊະຍະນີ້ ໝາຍເຖິງຊົງຈຳທຳຂອງພະເຈົ້າ ທຳຄວາມຄິດເຫັນໃຫ້ມັນຕົງ ສັດຊະຍະນີ້ ຄືພວກເຮົາທ່ອງຢູ່ນີ້ ໄດ້ມີຄຳແປໄປພ້ອມ ກໍໃຄ່ຄວນໄປນຳ ຫຼືເອີ້ນວ່າສັດຊະຍະ ສາທະຍາຍ ແລະ ທຳຄວາມເຫັນໃຫ້ຕົງ ແລ້ວກໍຍອມຮັບມັນ ແລ້ວກໍຜູ້ເຂົ້າສູ່ປະຖະມະຊານ ທຸຕິຍະຊານ ຕະຕິຍະຊານ ຈົນເຖິງຈະຕຸດຖະຊານ ພວກນີ້ມີສິດບັນລຸໄປຂ້າງບົນ ກໍຢ່າບັດນີ້ ທີ່ສອນໃຫ້ທຸກຄົນຊົງຊານ ຈະເລີນຊານທີດຽວນີ້ ທີໜຶ່ງ ທີສອງ ສາມ ມັ່ງ ສີ່ມັ່ງ ເອົາແຄ່ນີ້ ບໍ່ຕ້ອງໄປຫາອະຮູປະຊານດອກ ເອົາແຄ່ນີ້. ແຕ່ວ່າພວກຊົງຊານໄດ້ປຽບເດ້ ຮູ້ຈັກບໍ່ລະ? ເຖິງແມ່ນວ່າເຂົາຈະຕາຍດ້ວຍຫຼົງລືມສະຕິ ຄືບໍ່ຄິດເຖິງອົງຊານ ບາງທີມັນເຈັບປວດຮ່າງກາຍ ມັນໄປເລີຍ ໄປເລີຍ ແຕ່ວ່າມັກຄະສິດທິຊານຍັງປົກປ້ອງຄຸ້ມຄອງຢູ່ ໄປສູ່ພົມມະໂລກ ແຕ່ກໍສາມາດທີ່ຊິບັນລຸໄດ້ຂ້າງບົນອີກ. ນີ້ແຫຼະ ຟັງຢູ່ປຽງໆ ຊຸມື້ນີ້ ມັນບໍ່ເບື່ອບໍ່ໜ່າຍບໍ່ວະ? ຟັງຜູ້ອື່ນກໍຟັງ ປຽບທຽບກັນໄປຕົວະເນາະ ມີຈຸດໝາຍດຽວ. ເພິ່ນສອນທາງໃດ ສອນບໍ່ຕ່າງກັນດອກນາ ປ່ຽນແຕ່ຄຳເວົ້າຊື່ຕົວະ. ທຳມະດາມັນບໍ່ສະເທືອນ ຄົນຊຸມື້ມັນຫຍາບໜາ ຮູ້ຈັກບໍ່ເນາະ? ຖ້າວ່າອີຫ່າມຶງນີ້ ມັນບໍ່ສູນເດ້. ວ່າໄງຄຸນໂຍມ? ໂອ້ຍ ສູນຄືຫຍັງ ແຕ່ຕົບປາກ ມັນເວົ້າຫາແມ່ງບໍ່ເລື່ອງນັ້ນ. ອີຫ່ານີ້ໂລດ ລະເປັນຫຍັງ ບັກຫ່ານີ້ໂລດ ເອີຍ ກຶ່ງຟຶ້ງ ຈັ່ງຊີ້ລະກໍແລ້ວຕົວະ ມັນກໍສູນຕົວະບາດນີ້ ມັນສູນ ສູນແລ້ວ ເອົ້າ ກູຊິໄປສູນໃຫ້ເພິ່ນເຮັດຫຍັງ ມັນກໍເຂົ້າມາຫາຕົວເອງແດ່ເວີຍເນາະ ເຂົາບໍ່ເຂົ້າຊ່າງແມ່ງດອກວະ ມັນໄດ້ເງິນດອກເນາະ. ຄົນດູແລຄົນປ່ວຍ ເປີດທຳມະໃຫ້ຟັງໂລດນະ ເອົາດ່າໆນີ້ລະໃສ່ໂລດ. ເຮັດຈັ່ງໃດກໍຊິຕາຍຢູ່ແລ້ວ ມຶງຊິໄປໂອແລ່ນຫາໃຜໂດນີ້ເນາະ? ນັ້ນແຫຼ້ວ ແລ່ນໄປພຸ້ນແລ່ນໄປພີ້ ຮູ້ຈັກບໍ່? ຄົນເຝົ້າຢູ່ມັນຍາກ ມັນຍາກ ຍາກກວ່າຫຍັງ ບໍ່ມີເງິນກໍມີ ໄດ້ໄປຢືມນັ້ນຢືມນີ້ມາອີກ ພໍແຮງເດ້. ຍາກຫຼາຍຢ່າງ ທຳມາຫາກິນ ເປີດທຳມະແຊ່ໄວ້ຫັ້ນແຫຼະເນາະ. ແລ້ວຜູ້ໃດມີພໍ່ມີແມ່ປ່ວຍຢູ່ກໍດີ ກໍເອົານີ້ແຫຼະໃສ່ໂລດ. ບໍ່ປ່ວຍກໍກຸມມາໂລດ ຈັ່ງໃດກໍຕາຍຄືເກົ່ານັ້ນແຫຼະນະ. ຊິຄິດຮອດຫຍັງກະດໍທ່ານ ເປັນຫ່ວງບ້ານ ເປັນຫ່ວງຫຼານ ຖ້າເປັນຫ່ວງມັນຄືບໍ່ລວຍໄວ້ໃຫ້ມັນເນາະ. ເປັນຫ່ວງຫຼານ ພາສາເຫັນຊື່ໆ ແມ່ນບໍ່ຊັ້ນ? ແຕ່ຫ່ວງຄັກໆ ຄືບໍ່ລວຍໄວ້ແສນລ້ານໄວ້ເຂົາໂລດ ຈັ່ງບໍ່ໄດ້ຫ່ວງເນາະ. ຫ່ວງເອົາໄປດົມຊື່ໆ ນີ້ ດົມຫາແມງບັກ ອີ່ຫຼີເດ້. ແຕ່ຂອງຄືບໍ່ພາເຂົາສຸກສະບາຍ ລ່ຳລວຍມາໂລດເນາະ. ມັນຫ່ວງຫຍັງພາສາພໍສ່ຳນັ້ນ ຫ່ວງຫຼືບໍ່ຫ່ວງກໍຕາຍຄືເກົ່າຕົວະ ໃຜກໍດີ. ນັ້ນແຫຼ້ວ ກໍຍອມຮັບຕົວະ ພວກເຮົາຍັງຍອມຮັບຢູ່. ມັນບໍ່ປ່ວຍກໍຍອມຮັບບໍ່ແຮງດອກ ຕື່ນຂຶ້ນມາມື້ໃດສູນວ່າຊັ້ນ ມັນເປັນແມ່ຫຍັງ ມັນຈັ່ງບໍ່ຕາຍຢູ່. ຈັ່ງຊັ້ນແຫຼ້ວ ເອົາ ສະມາທານ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ.